ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢܬܐ ܟܠܪܐ، ܟܠܝܦܘܪܢܝܐ. ܩܕܡ ܡܢ ܡܛܝܢ ܐܪܚܢ ܕܐܗܐ ܪܡܫܐ، ܒܥܝܢ ܚܕ ܡܢܕܝ ܡܕܟܪܢ ܩܐ ܒܢܝ̈ ܐܘܡܬܢ ܩܕ ܝܕܥܝ ܐܚܢܝ ܝܘܚ neutral، ܠܐ ܝܘܚ ܒܝܕܥܝܐ ܩܢܘܢܐ ܕܡܬܒܐ ܐܘܡܬܢܝܐ ܕܐܠܝܢܘܝܣ. ܐܝܟ ܦܪܣ ܚܙܘܐ ܐܬܘܪܝܐ، ܟܠ ܛܠܒ ܡܢܢ، ܐܚܢܝ ܗܙܪ ܝܘܚ ܩܕ ܡܛܠܒܗ ܥܒܕܚ ܠܗܘܢ. ܣܒܒ ܐܝܬܢ ܓܒܝܬ̈ܐ ܗܕܝܐ ܟܣܠܘܟܘܢ ܐܚܢܝ ܐܝ ܕܡܓܕ ܠܐ ܝܘܚ ܒܝܕܥܝܐ، ܐܝܢܐ ܗܘܝܬܘܢ ܒܣܝܡ̈ܐ ܡܘܕܥ ܠܘܟܘܢ ܩܐܠܢ، ܘܚܕܟܡܐ ܐܚܪ̈ܢܐ ܐܪ̈ܚܐ ܛܠܝܒܐ ܝܢܐ ܩܕ ܗܘܝ ܠܗܘܢ ܬܦܩܝܬ̈ܐ. ܐܚܢܝ ܠܐ ܝܘܚ ܒܓܢܝܐ ܠܗܝܟ ܓܒܐ، ܘܒܥܝܚ ܟܠܘܟܘܢ ܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ، ܟܠ ܕܝܢܐ، ܘܟܡܐ ܕܝܢܐ، ܣܒܒ ܐܝܟ ܦܘܪܡܝ ܠܝ ܩܕ ܪܒܐ ܒܪܚܛܐ ܝܢܐ ܩܐ ܕܐܗܐ ܡܬܒܐ. ܘܚܕ ܫܘܠܐ ܐܢܢܩܝܐ ܝܠܗ ܐܗܐ ܡܬܒܐ، ܫܘܠܢ̈ܐ ܨܦܝܝ ܩܐ ܒܢܝ̈ ܐܘܡܬܢ ܓܘ ܫܝܟܓܘ. ܚܕܐ ܐܚܪܬܐ ܒܬܢܢ ܩܕ ܐܚܢܝ ܠܐ ܝܘܚ ܒܓܢܝܐ ܠܗܝܟ ܓܒܐ. ܐܚܢܝ ܒܛܠܒܚ ܝܘܬܪܢܐ ܘܗܘܝ ܠܢ ܥܒܘܕ̈ܐ ܨܦܝܝ ܩܕ ܡܪܚܛܝ ܐܢܝ ܫܘܠܢ̈ܐ ܕܝܠܗ ܐܘܡܬܢ ܣܢܝܩܬܐ ܥܠܝܗܝ. ܐܕܝܘܡ ܐܪܚܢ ܝܠܗ ܡܝܘܩܪܐ ܥܒܕܝܫܘܥ ܕܢܚܐ ܡܢ ܡܕܝܢܬܐ ܕܫܝܟܓܘ. ܡܝܘܩܪܐ ܥܒܕܝܫܘܥ ܕܢܚܐ، ܒܝܕܥܝܐ ܝܘܢ ܪܒܐ ܨܦܝܝ، ܬܦܝܩܐ ܝܘܚ ܒܚܕܕܐ ܓܘ ܒܪܝܘܬܐ، ܓܘ federation ܘܪܒܐ ܕܘܟܢ̈ܐ. ܗܠܒܬ ܐܢܐ ܗܕܝܐ ܒܬ ܩܒܠܢ ܡܝܘܩܪܐ ܥܒܕܝܫܘܥ ܒܫܝܢܐ، ܘܒܚܝܠܐ ܕܐܠܗܐ ܗܘܐ ܡܢܬܝܢܐ. ܡܝܘܩܪܐ ܥܒܕܝܫܘܥ، ܫܠܡܐ ܥܠܘܟ ܘܕܐܟܝ ܝܘܬ؟ ܫܝܢܐ ܪܒܝ، ܗܘܝܬ ܪܒܐ ܒܣܝܡܐ. ܪܒܝ، ܗܠܒܬ ܥܕܢܐ ܚܕܟܡܐ ܓܗ̈ܐ ܟܪܝܬܐ ܗܘܝܐ ܕܝܢ ܣܒܒ ܐܝܬܠܢ ܬܦܩܝܬ̈ܐ ܐܚܪ̈ܢܐ، ܐܝܢܐ ܒܟܪܝܘܬܐ ܗܡܙܡ ܠܢ ܒܘܬ ܚܝܘܟ. Well، ܩܕܡ ܕܟܠ، ܐܝܬܠܝ ܛܥܢܬܐ ܕܡܢܬܐ ܡܢ ܦܪܣ ܚܙܘܐ ܕAGN، ܘܡܢܘܟ ܗܘܪ ܨܦܝܝ، ܡܢ ܟܠ ܥܒܘܕ̈ܐ ܕܦܪܣ ܚܙܘܐ ܕܝܘܟܘܢ. ܗܠܒܬ ܟܠ ܚܕ ܐܢܫܐ ܟܐ ܒܪܟ ܚܕ ܕܘܟܐ ܠܦܬܐ ܕܐܪܥܐ. ܐܢܐ ܝܘܢ ܩܕܝܡܐܝܬ ܥܒܕܢ ܒܘܬ ܚܝܘܬܝ. ܐܢܐ ܒܪܝܢ ܓܘ ܡܕܝܢܬܐ ܕܗܒܢܝܐ، ܫܢܬܐ ܕ1945، ܘܡܢ ܬܡܐ ܫܢܬܐ ܕ70 ܦܠܝܛܢ ܠܐܬܪܐ. ܐܝܢܐ ܓܘ ܕܗܘ ܥܕܢܐ ܕܝܘܢ ܗܘܝܐ ܓܘ ܐܬܪܐ، ܚܝܚ ܓܘ ܡܕܝܢܬܐ ܕܡܘܨܠ، ܘܚܝܚ ܓܘ ܡܕܝܢܬܐ ܕܟܪܟܘܟ، ܘܚܪܬܐ ܚܝܫܚ ܠܒܓܕܕ. ܣܘܪܘܬܝ ابتدائية ܗܘܝܢ ܓܘ ܡܕܪܣܐ ܕܣܘܪܝܝܐ ܚܕ ܬܪܝ ܫܢ̈ܐ، ܘܝܘܚ ܚܫܐ ܘܐܬܝܐ ܠܡܘܨܠ ܘܟܪܟܘܟ، ܘܒܬܪ ܗܕܟ، ܡܐܟ ܟܠ ܐܢܫ̈ܐ ܒܒܘ̈ܬܝܗܝ ܕܦܠܚܝ ܗܘܘ ܓܘ IPC ܐܝܬ ܗܘܐ ܠܗܘܢ ܚܕ chance ܩܕ ܥܒܪܝ ܗܘܘ ܡܕܪܣܐ ܕ training center. ܒܚܫܒܢ ܚܕܟܡܐ ܡܢܘܟܘܢ ܫܡܝܥܐ ܝܢܐ ܘܝܕܥܝ ܒܕܝܗ. Engineering. ܗܘܝ ܓܘ ܡܕܪܣܐ ܩܕ ܗܘܢ as a draftsman, designer draftsman. ܘܦܪܩ ܗܘܐ ܠܝ ܗܠ ܫܢܬܐ ܕ65، ܦܠܛ ܗܘܐ ܠܝ ܚܫ ܗܘܐ ܠܝ ܠܒܓܕܕ. ܐܬܐ ܠܝ ܠܐܡܪܝܟܐ ܫܢܬܐ ܕ69. ܡܢ ܥܕܢܐ ܕܝܘܢ ܡܛܝܐ ܠܐܟܐ، ܗܪ ܗܘ ܝܪܚܐ ܩܕܡܝܐ ܕܝܘܢ ܡܛܝܐ، ܬܦܝܩܢ ܚܕ ܓܘܢܩܐ ܝܗܘܐ ܡܢܚܐ ܕܨܠܝܒܗ ܘܣܡܢܗ، ܒܠܟܐ ܚܕ ܕܪܝܐ ܡܢܘܟܘܢ ܫܡܝܥܐ ܝܢܐ ܒܕܝܗ، ܚܕܟܡܐ ܝܕܥܝ ܠܗ ܗܘܪ ܨܦܝܝ. ܗܘ ܫܪܝܢܐ ܕܚܕ movement ܝܗܘܐ ܐܟܐ ܓܘ ܐܡܪܝܟܐ، ܝܗܘܐ ܙܘܥܐ ܕܚܘܪܪܐ، Assyrian Liberation Movement. ܘܐܢܐ ܥܒܕ ܠܝ join ܩܐ ܕܗܝ movement ܩܐ ܠܐ ܒܨܘܪܐ 35 ܫܢ̈ܐ، 38 ܫܢ̈ܐ، ܗܘܝܢ ܡܢܝܗܝ. ܘܒܬܪ ܗܕܟ ܗܘܝܢ ܥܒܘܕܐ ܗܪ ܒܗܝ ܥܕܢܐ ܓܘ federation، ܘܚܕ ܥܕܢܐ ܦܝܫ ܗܘܐ ܠܝ regional director ܩܐ ܡܝܩܪܐ ܒܐܪ ܐܝܙܟ، ܡܢ ܕܐܘܢ ܝܗܘܐ. ܘܗܘܝܢ ܓܘ ܪܒܐ، ܗܘܝܢ ܓܘ ܫܘܬܐܣܐ ܐܘܡܬܢܝܐ ܐܬܘܪܝܐ، ܗܠ ܫܢܬ 2009 ܥܒܪ ܗܘܐ ܠܝ ܓܘ ܒܝܬ ܡܘܬܒܐ ܐܘܡܬܢܝܐ، ܐܘܦ ܬܡܐ ܦܝܫ ܗܘܐ ܠܝ ܗܕܡܐ ܓܘ board ܩܐ ܚܕ ܠܥܠ ܡܢ ܬܪܝ ܫܢ̈ܐ، ܒܬܪ ܚܕܟܡܐ ܣܒܒ̈ܐ ܕܒܝܬܝܘܬܐ، ܦܠܛ ܗܘܐ ܠܢ ܚܫ ܠܢ ܐܪܝܙܘܢܐ، ܒܓܐ ܡܢܕܪܫ ܕܥܪܝ ܫܝܟܓܘ ܗܕܝܐ، ܘܚܙܐ ܠܝ ܩܕ ܗܕܝܐ ܐܗܘܠ ܒܠܚܡܐ ܝܠܗ، ܡܐܟ ܟܠܗ ܐܢܫ̈ܐ ܕܗܘܝ ܚܕܟܡܐ ܡܢ ܡܢܕܝܢ̈ܐ ܠܐ ܬܘܡܡܐ ܓܘ ܚܝܝܗܝ، ܗܡܫܐ ܗܘܝ ܠܒܠܘܟ، ܐܡܪܝ ܓܪܒܢ ܚܕܐ ܓܗܐ ܐܚܪܬܐ ܩܕ ܪܚܛܢ ܩܐ ܡܘܬܒܐ ܐܘܡܬܢܝܐ، ܒܗܝܒܝ ܝܘܢ ܩܕ ܐܣܩܢ ܘܬܡܡܢ ܐܢ ܡܢܕܝܢ̈ܐ ܕܠܐ ܝܢ ܡܨܝܐ ܥܒܝܕܐ ܥܡ ܕܟܠܗ ܓܘܢܩ̈ܐ ܚܡܬ̈ܐ ܕܝܢܐ ܒܐܣܩܐ. ܪܒܐ ܨܦܝܝ، ܩܡܘ ܒܥܝܬ ܫܪܟܬ ܓܘ ܕܐܢܐ ܓܒܝܬ̈ܐ؟ ܝܕܥܬ، ܟܠ ܚܕ ܡܢ ܓܘܢܩ̈ܐ ܘܚܡܬ̈ܐ ܕܓܘ ܡܠܬܢ، ܗܡܫܐ ܐܝܬ ܠܗ ܚܕ ܗܝܒܝ ܩܕ ܚܙܐ ܠܗ ܦܠܛܐ ܕܗܝ ܗܝܒܝ ܕܝܗ ܘܬܘܡܡܬܐ. ܐܢܐ ܒܚܙܝܐ ܝܘܢ ܩܕ ܗܕܝܐ ܝܠܗ ܐܢܢܩܝܬܐ ܩܕ ܟܠ ܚܕ ܐܢܫܐ ܕܐܝܬ ܠܗ ܒܠܕܘܬܐ ܒܚܕܟܡܐ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܡܘܬܒܐ، ܘܒܠܕܘܬܐ ܒܡܠܬܢ ܓܘ ܫܝܟܓܘ، ܡܢ ܓܘܢܩ̈ܐ ܚܡܬ̈ܐ، ܓܪܓ ܫܪܟܝ ܘܐܣܩܝ، ܣܢܝܩܐ ܝܘܚ ܠܐܢܫ̈ܐ ܕܐܝܬ ܠܗܘܢ ܡܨܝܬܐ، ܐܝܬ ܠܗܘܢ ܗܝܡܢܘܬܐ، ܘܒܬ ܦܠܚܝ ܒܟܫܝܪܘܬܐ ܩܐ ܡܢܬܝܬܐ ܕܡܘܬܒܐ. ܪܒܐ ܨܦܝܝ. ܐܢܬ 2009 ܐܝܬ ܗܘܐ ܓܘ ܡܘܬܒܐ، ܝܥܢܝ ܦܪܝܫܘܟ ܝܗܘܐ ܓܘ ܡܘܬܒܐ ܕܗܘܬ ܗܘܐ، ܣܒܒ̈ܐ ܐܝܟ ܕܐܡܝܪܘܟ ܦܪܨܘܦܝ̈ܐ ܫܘܢܝ ܠܘܟܘܢ ܡܢ ܫܝܟܓܘ، ܦܠܝܛ ܠܘܟ. ܕܐܟܝ ܝܬ ܗܘܐ ܒܚܙܝܐ ܗܝ ܥܕܢܬܐ، ܕܐܟܝ ܝܬ ܗܘܐ ܒܚܙܝܐ ܡܘܬܒܐ؟ ܗܡܢܬ ܩܕ ܥܕܢܗ ܣܝܩܐ ܝܘܚ ܗܘܐ 15 ܐܢܫ̈ܐ، 15 ܦܪ̈ܨܘܦܐ ܡܢ ܫܝܟܓܘ. ܟܠ ܐܝܬ ܗܘܐ ܚܕ harmony ܒܫܘܪܝܘܬܐ ܐܝܡܢ ܕܣܩ ܠܢ، ܐܝܢܐ ܒܬܪ ܗܕܟ ܚܙܐ ܠܝ ܡܢ ܥܕܢܐ ܠܥܕܢܐ، ܝܕܥܬ ܐܚܢܢ ܦܝܫܐ ܝܘܚ ܓܘܒܝܐ ܒܘܬ ܚܝܢ̈ܐ ܕܡܕܝܢܬܐ ܕܫܝܟܓܘ ܚܕܪ̈ܘܢܗ. ܐܢܐ ܡܘܝܢ ܗܘܐ ܥܒܕܐ ܬܪܝ ܩܠ̈ܐ ܒܙܘܕܐ ܓܘ ܡܕܝܢܬܐ ܕܫܝܟܓܘ. ܐܢ ܠܐ ܝܘܢ ܒܚܠܛܐ، around 1800، ܚܕܟܡܐ ܒܘܫ ܒܨܘܪܐ، 1900 ܩܠ̈ܐ. So ܚܙܐ ܠܝ ܩܕ ܚܕܟܡܐ ܡܢܕܝܢ̈ܐ ܕܓܪܓ ܦܝܫܝ ܬܘܡܡܐ. So ܐܡܪܝ ܓܪܒܢ ܟܡܐ ܕܐܠܗܐ ܝܗܒܠ ܠܝ ܚܝܠܐ ܘܚܘܠܡܢܐ ܩܕ ܓܪܒܢ ܡܢܕܪܫ ܫܪܟܢ ܓܘ ܡܘܬܒܐ، ܩܕ ܚܕܟܡܐ ܡܢܕܝܢ̈ܐ ܕܠܐ ܝܘܚ ܡܨܝܐ ܬܘܡܡܐ، ܒܠܟܐ ܗܝܓܗ ܡܨܚ ܬܡܡܚ ܠܗܘܢ ܥܡ ܕܓܘܢܩ̈ܐ ܚܡܬ̈ܐ ܕܝܢܐ ܒܐܣܩܐ. ܪܒܐ ܨܦܝܝ، ܟܡܐ، ܕܐܟܝ ܡܬܢܐ، ܟܡܐ ܓܘ ܟܬܠܐ ܕܝܘܟܘܢ ܒܪܚܛܐ ܝܢܐ؟ ܡܢ ܫܘܪܝܐ ܗܘܝܬܐ ܝܠܗ ܒܥܕܢܐ ܕܝܢ ܢܚܝܛܐ ܝܘܚ ܗܘܐ، ܝܪܚܛܝ ܗܘܐ ܩܐ ܡܘܬܒܐ 15 ܓܢܬ̈ܐ. ܒܬܪ ܗܕܟ ܩܐ ܚܕ ܥܕܢܐ ܝܕܥ ܠܝ ܗܘ number ܥܒܝܕܐ ܗܘܐ، ܒܘܫ ܒܨܘܪܐ ܥܒܝܕܐ ܗܘܐ 11 ܓܢܬ̈ܐ. ܠܐ، ܠܐ، ܐܢܐ ܗܡܙܘܡܢ، ܝܥܢܝ، ܡܐܟ ܕܝܢܐ، ܟܡܐ ܟܬܠܝܬ̈ܐ ܐܝܬܢ ܕܝܢܐ ܒܪܚܛܐ؟ ܟܬܠܝܬ̈ܐ ܐܢܐ ܒܠܕ ܝܘܢ ܬܪܝ، ܒܠܟܐ ܬܠܬܐ ܝܠܗ ܡܐܟ قوائم ܦܠܛܐ، list. ܐܝܢܐ ܐܢܐ ܓܘ ܚܕ ܡܢܝܗܝ، ܘܚܙܝܢ ܩܕ ܐܢܐ ܗܡܫܐ ܓܫܩܢ ܩܕ ܫܪܝܟܘܬܐ ܕܝܢ ܐܝܓܗ ܓܪܓ ܗܘܝܐ ܡܢ ܓܘܢܩ̈ܐ ܘܚܡܬ̈ܐ ܕܝܢܐ، ܗܘ generation ܕܝܢܐ ܒܬܪ ܡܢܢ، ܩܕ ܡܙܝܕܚ ܠܚܕܟܡܐ ܡܢ ܡܢܕܝܢ̈ܐ ܕܐܚܢܢ ܝܕܥܚ ܠܗܘܢ ܥܡ، ܘܐܢܝ ܐܝܬܠܗܘܢ ܚܕܟܡܐ ܡܢܕܝܢ̈ܐ ܪܒܐ ܒܘܫ ܝܢܐ ܟܘܟܒܢܐ ܒܝܘܠܦܢܐ ܘܒܩܢܘܢ̈ܐ ܒܪܒܐ ܡܢܕܝܢ̈ܐ. So ܥܡ ܩܕ ܦܠܚܚ ܘܡܝܬܚ ܚܕ ܪܝܙܐ ܚܕܬܐ ܓܘ ܝܠܝܢܘܝ ܩܐ ܡܘܬܒܐ ܐܘܡܬܢܝܐ. ܩܐ ܒܢܝ̈ ܐܘܡܬܢ ܚܙܝܢ̈ܐ ܘܫܡܥܢ̈ܐ، ܗܠܒܬ ܐܚܢܝ ܠܐ ܝܘܚ ܓܘ ܫܝܟܓܘ ܝܢ ܝܠܝܢܘܝ، ܚܕ ܥܕܢܐ ܐܢܐ ܗܘܝܢ ܗܘܐ، ܐܝܢܐ ܒܥܕܢܐ ܕܝܢ ܗܘܐ ܐܢܐ ܠܝܬ ܗܘܐ ܡܘܬܒܐ ܐܘܡܬܢܝܐ، ܗܪ ܠܐ ܝܗܘܐ ܫܘܬܐܣܐ. ܐܝܢܐ ܡܕܥ ܠܢ ܕܐܟܝ ܩܛܝܬ̈ܐ ܗܘܝܐ ܝܢܐ ܒܐܘܪܚܐ ܕمajority، ܒܐܘܪܚܐ ܕܡܕܒܪܢܐ، ܕܐܟܝ ܩܛܝܬ̈ܐ ܕܝܬܘܢ ܒܩܛܝܐ، ܣܒܒ ܩܛܝܬ̈ܐ ܪܒܐ ܐܢܢܩܝ̈ܐ ܝܢܐ، ܙܘܙܐ ܓܘܪܐ ܒܐܬܝܐ ܝܠܗ ܡܢ State of Illinois ܩܐ ܗܝܪܬܐ ܕܐܘܡܬܢ. ܗܠܒܬ ܡܘܬܒܐ ܦܝܫܐ ܝܠܗ ܫܘܬܐܣܐ ܡܢ ܫܢܬܐ ܕ1986. ܘܗܘ ܡܕܒܪܢܐ ܩܕܡܝܐ ܕܡܘܬܒܐ ܘܫܬܐܣܢܐ ܕܡܘܬܒܐ ܕܥܒܘܕܐ ܝܗܘܐ ܡܝܩܪܐ ܐܝܙܟ ܬܐܘܡܐ. ܐܝܙܟ ܬܐܘܡܐ ܕܘܙ. ܒܬܪ ܗܕܟ، ܩܐ ܕܐܢܝ ܐܪܒܥܐ ܫܢ̈ܐ ܩܕܡܝ̈ܐ، ܐܪܒܥܐ ܫܢ̈ܐ ܕܬܪܝ، ܣܝܩ ܗܘܐ ܠܗ ܡܝܩܪܐ ܫܡܫܘܢ ܪܫܘ، ܘܒܬܪ ܗܕܟ ܣܝܩ ܗܘܐ ܠܗ ܡܢܚܐ ܨܠܝܒܐ ܐܠܝܘ، ܘܡܢ ܒܬܪ ܕܗܝ ܗܘܐ ܠܗ ܡܝܩܪܐ ܫܝܒܐ ܡܢܕܘ، ܘܗܠ ܐܕܝܐ ܝܠܗ ܡܝܩܪܐ ܫܝܒܐ ܡܢܕܘ. ܡܘ ܫܢܬܐ ܡܝܩܪܐ ܫܝܒܐ ܣܝܩ ܗܘܐ ܠܗ؟ ܣܝܩܐ ܝܠܗ ܒ90، ܘܥܒܝܕ ܐܝܟ ܕܝܕܥܬܝ ܝܗܘܐ ܩܐ ܐܪܒܥܐ ܫܢ̈ܐ ܡܚܟܘܠܐ. ܝܕܥܬ ܐܚܢܢ ܓܘ ܕܐܘܐ ܐܬܪܐ ܡܝܩܪܐ، ܩܕ ܐܝܬܠܢ ܩܢܘܢ̈ܐ، ܝܠܗ Robert Rules، ܝܗܒܝ ܩܐ ܟܠ ܚܕ institution ܩܕ ܚܕ term ܝܢ ܬܪܝ terms ܪܚܛܬ. ܘܪܚܝܛܐ ܝܠܗ ܒ term ܩܕܡܝܐ ܘܝܗܘܐ ܠܗ ܡܕܒܪܢܐ، ܒܣ ܝܠܗ ܒܪܚܛܐ ܡܢ ܕܗܝ ܥܕܢܬܐ ܘܡܢ ܕܗܝ ܫܢܬܐ ܕܒܬܪ ܡܢܚܐ ܕܨܠܝܒܐ ܐܠܝܘ، ܝܠܗ ܗܘܝܐ ܡܕܒܪܢܐ ܩܐ 24 ܫܢ̈ܐ ܕܥܒܪܘ. ܪܒܐ ܨܦܝܝ. ܗܠܒܬ ܒܝܕܥܝܐ ܕܐܕܝܐ ܐܝܬܠܢ ܓܘ Congress ܕܐ ܟܠ ܬܪܝ ܫܢ̈ܐ ܪܚܛܝ، ܐܝܬܠܢ ܚܕܟܡܐ 23 ܫܢ̈ܐ ܬܡܐ ܝܢܐ، ܒܠܟܐ 40. ܗܪ ܗܕܐ ܣܢܕܐ، ܩܢܘܢܐ ܕܝܘܟܘܢ ܐܢܐ ܠܐ ܝܘܢ ܒܝܕܥܝܐ، ܐܝܬܠܘܟܘܢ، ܡܘ ܝܐܡܪܝ ܠܗ، term limit؟ ܗܠܒܬ term limit ܝܠܗ ܐܪܒܥܐ ܫܢ̈ܐ. ܠܐ، term ܩܕܡܝܐ ܐܪܒܥܐ ܫܢ̈ܐ ܝܠܗ، ܐܝܢܐ ܐܝܬܠܘܟܘܢ term limit، ܝܥܢܝ ܬܪܝ، ܐܝܟ ܡܕܒܪܢܐ ܕܐܬܪܐ ܒܪܚܛܐ ܝܠܗ ܬܪܝ term ܒܪܚܛ. ܠܐ، ܐܝܢܐ ܐܝ ܦܝܫܬܐ ܫܩܝܠܬܐ ܘܫܘܚܠܦܬܐ. ܐܚܢܢ ܐܝܬܠܢ two terms، ܐܪܒܥܐ ܫܢ̈ܐ ܡܨܐ ܡܕܒܪܢܐ ܪܚܛ. ܗܪ ܡܢ ܩܢܘܢ presidency ܕܐܡܪܝܟܐ. ܝܥܢܝ ܗܕܝܐ ܗܘܐ ܠܗ ܐܗܐ ܫܘܚܠܦܐ؟ ܒܝܢܐ؟ ܗܕܝܐ ܗܘܐ ܠܗ ܐܗܐ ܫܘܚܠܦܐ؟ ܫܘܚܠܦܐ ܗܘܝܐ ܝܠܗ ܡܢ ܥܕܢܐ ܕܝܠܗ ܡܕܒܪܢܐ ܕܡܘܬܒܐ ܕܐܕܝܘܡ ܣܝܩܐ، ܥܒܝܕܐ ܝܠܗ ܪܒܐ ܫܘܚܠܦ̈ܐ. ܗܪ ܡܐܟ ܕܡܘܕܟܪܝ ܫܘܚܠܦܐ ܩܕܡܝܐ ܗܘܐ ܠܗ، ܝܗܘܐ ܣܝܥܬܐ ܡܢ 15 ܓܢܬ̈ܐ، ܐܢܝ ܒܐܣܩܝ ܗܘܘ ܟܠܗ ܓܘ board، ܡܢ ܐܢܝ ܓܒܝ ܗܘܘ ܡܕܒܪܢܐ ܚܕܬܐ. ܒܬܪ ܗܕܟ ܦܝܫ ܠܗ 11. ܐܝܢܐ ܟܠܝܬ ܐܡܪܢܘܟ ܐܢܐ 15، ܦܝܫ ܠܗ ܬܫܥܐ. ܡܚܠܝܬܐ، ܫܩܠܚ ܠܗ ܒܐܘܪܚܐ، ܐܢ ܕܝܢܐ ܐܢܐ ܦܝܫܐ ܓܘܒܝܐ، ܐܡܪܚ 15، ܝܢ 11، ܝܢ 20، ܟܡܐ ܕܝܢܐ. ܐܢܐ ܕܐܟܝ ܡܨܬ ܡܨܠܝܬ ܠܗܘܢ، ܦܠܛܬ ܠܗܘܢ ܡܢ ܡܘܬܒܐ ܐܢ ܕܝܢܐ ܐܢܝ ܦܝܫܐ ܓܘܒܝܐ ܒܡܠܬ ܕܐܠܝܢܘܝ، ܐܬܘܪ̈ܝܐ ܕܐܠܝܢܘܝ؟ ܠܐ ܡܨܬ، ܐܝܬܠܝ ܚܕ ܡܢܕܝ ܕܝܠܗ ܗܘܝܐ ܩܘܡܐ ܝܠܗ ܒܗܝ ܥܕܢܐ. ܐܝ ܗܘܐ ܕܘܪܫܐ ܗܡܫܐ ܓܘ ܡܘܬܒܐ، ܓܘ ܣܝܥܬܐ ܕܡܘܬܒܐ، ܐܝܡܢ ܕܝܢ ܗܘܐ ܐܢܐ ܣܝܩܐ 2009 ܗܠ 2012، ܦܪܩܬܐ ܕ2011، ܠܝܬ ܗܘܐ ܠܝ ܣܒܒ ܕܐܡܪܝ ܩܐܠܘܟ، ܚܫ ܠܝ ܡܢ ܐܘܚܕܢܐ ܕܐܠܝܢܘܝ ܠܐܪܝܙܘܢܐ. ܗܝ ܥܕܢܬܐ ܕܘܪܫܐ ܗܘܐ ܪܒܐ ܩܕ ܚܕܟܡܐ ܡܢ ܡܢܕܝܢ̈ܐ ܕܩܘܡܝܐ ܓܘ ܡܘܬܒܐ، ܐܚܢܢ ܠܐ ܝܕܥܚ ܒܕܝܗ. ܚܕܟܡܐ ܡܢܕܝܢ̈ܐ ܝܗܘܐ ܛܫܝܐ، ܐܝܬ ܗܘܐ agenda ܛܫܝܬܐ. ܗܘ ܡܢܕܝ ܕܡܐ ܐܚܢܢ ܚܙܚ ܗܘܐ ܠܗ ܘܕܪܫܚ ܗܘܐ ܠܗ، ܗܘ ܡܢܕܝ ܕܝܗܘܐ ܬܡܐ. ܟܘ ܓܗ ܠܐ ܚܕܝܐ ܡܘܬܒܐ، ܟܡܐ ܙܘܙ̈ܐ ܐܝܬ ܠܗ income، ܟܡܐ ܠܗ ܚܪܓܝܬܢ، ܝܗܘܐ ܟܠܝܬܐ ܠܕܗܘ chairman ܕܚܙܢܐ، ܐܢ ܡܝܬܝ ܗܘܐ ܠܢ ܚܕ ܡܢܕܝ ܓܪܓ ܛܠܒܚ ܗܘܐ، ܐܝܢܐ ܪܒܐ ܡܢܝܗܝ ܠܐ ܝܢܐ ܚܙܝܐ. ܝܥܢܝ ܪܒܐ ܡܢܕܝܢ̈ܐ ܕܝܢܐ ܩܘܡܐ ܓܘ ܡܘܬܒܐ. ܝܥܢܝ ܦܝܫܐ ܩܨܬܐ ܕܝܢܐ ܐܣܝܪ̈ܐ ܒܙܘܙ̈ܐ. ܪܒܐ ܨܦܝܝ، ܒܣ ܠܝܬ ܗܘܐ ܠܘܟܘܢ statement ܟܠ quarter ܐܝܟ ܕܐܡܪܝ ܠܗ، ܟܠ ܐܪܒܥܐ ܝܪ̈ܚܐ ܝܢ ܟܠ ܬܠܬܐ ܝܪ̈ܚܐ ܚܕ statement ܕܝܗܒܝܬܘܢ، ܣܒܒ ܐܝܬܢ ܙܘܙ̈ܐ ܓܘܪ̈ܐ involve ܝܠܗ ܓܘ ܕܐܗܐ ܩܨܬ؟ ܐܘܐ ܒܘܩܪܐ ܝܠܗ ܒܫܘܦܗ، ܡܝܩܪܐ ܕܝܒܝܕ. ܐܢܐ ܗܡܫܐ ܓܘܪܒܢ ܩܕ ܗܘܚ transparent ܡܢ ܥܠܡܐ ܕܝܢ، ܡܢ ܐܢܫ̈ܐ ܕܝܢܐ ܒܚܝܐ ܓܘ ܐܠܝܢܘܝ. ܐܚܢܢ ܘܓܒܘܬܢ ܓܪܓ ܡܚܙܚ ܗܘܐ ܩܐ ܥܠܡܐ، ܐܢܝ ܕܝܢܐ ܝܗܒܐ ܒܥܘܬܐ ܒܝܢ. ܘܐܚܢܢ ܥܕܢܐ ܕܝܗ ܐܝܕܢ ܣܩܠܢ، ܐܢ 15 ܓܢܬ̈ܐ، ܐܬܐ ܠܗ ܚܕ ܟܗܢܐ ܩܡ ܝܗܒܠ ܠܢ ܡܘܡܝܬܐ، ܡܘܪܡ ܠܢ ܐܝܕܢ، ܩܕ ܒܬ ܦܠܚܚ ܒܗܝܡܢܘܬܐ، ܦܠܚܚ ܒܨܦܝܘܬܐ ܩܐ ܡܘܬܒܐ ܘܩܐ ܡܠܬ. ܐܝܢܐ ܝܕܥܬ ܐܝܡܢ ܕܘܪܫܐ ܐܝܬ ܗܘܐ ܠܕܪܓ ܚܕ ܚܕ ܓܗ̈ܐ ܠܐ ܒܕܒܩܐ ܡܢ ܐܚܘܠܬܢ، ܠܐ ܒܕܒܩܐ ܡܢ ܚܝܘܬܐ ܕܐܬܘܪ̈ܝܐ، ܩܕ ܡܩܪܨܬܐ ܣܩܠܗ ܠܚܕ ܕܪܓ ܣܩܕܬܐ ܚܕ ܡܢ ܕܗܘ ܐܚܪܢܐ، because ܐܝܬ ܗܘܐ ܡܢܕܝܢ̈ܐ ܝܗܘܐ ܓܘ ܡܘܬܒܐ. ܐܢܐ ܩܘܠܢ ܓܘܢܩ̈ܐ ܘܚܡܬ̈ܐ ܘܩܐ ܐܢܫ̈ܐ ܕܝܢܐ ܒܚܝܐ ܓܘ ܐܘܚܕܢܐ ܕܐܝܠܝܢܘܝ، ܩܕ ܚܕ ܡܢ ܡܢܕܝܢ̈ܐ ܐܣܝ̈ܐ ܕܝܠܗ، ܐܝܡܢ ܐܢܫ̈ܐ ܕܝܢܐ ܝܗܒܠ vote ܒܣܩܬ ܚܕ ܕܘܟܐ، ܓܪܓ ܩܢܐ ܒܪܘܬܐ ܕܝܗܝ. ܒܪܘܬܐ ܐܝܡܢ ܐܝܬܢ ܙܘܙܐ، ܒܪܘܬܐ ܒܨܪܐ، ܐܢ ܠܐ ܦܝܫܝ ܡܘܚܙܝܐ ܙܘܙ̈ܐ، ܟܡܐ ܝܢܐ ܒܐܬܝܐ ܘܐܝܟܐ ܝܢܐ ܒܪܚܫܐ. ܟܠ ܚܕ ܦܠܣܐ ܓܪܓ ܒܚܙܐ، ܐܚܢܢ ܐܢܐ ܗܡܫܐ ܬܘܚܡܢܢ ܩܕ ܐܢ ܐܢܐ ܣܩܠܝ ܓܘ ܡܘܬܒܐ، ܚܕ ܡܢ ܡܢܕܝܢ̈ܐ ܦܐܫ ܕܪܝܫܐ، ܩܕ at least quarterly، ܟܠ ܬܠܬܐ ܝܪ̈ܚܐ ܓܪܓ ܦܠܛܐ ܚܕ bulletin، ܦܝܫܐ ܡܘܬܒܬܐ ܓܘ ܡܘܬܒܐ، ܘܐܙܠ ܕܝܠܗ ܟܠ ܚܕ ܐܢܫܐ، ܟܠ ܒܘܩܪܐ ܕܐܝܬܠܗ، ܒܘܬ ܙܘܙ̈ܐ ܕܝܠܗ ܒܐܬܝܐ ܩܐ ܡܘܬܒܐ ܦܐܫ ܡܘܕܥܐ ܩܐܠܗ. ܠܝܬܢ hidden agenda، ܠܝܬ secret numbers. ܪܒܐ ܨܦܝܝ. ܚܕ ܒܘܩܪܐ ܐܚܪܢܐ ܐܝܬܠܝ، ܩܕܡ ܡܢ ܕܐܙܠܚ، ܘܐܝܬܠܝ ܒܘܩܪ̈ܐ ܐܚܪ̈ܢܐ. ܐܗܐ ܒܘܩܪܐ ܝܠܗ، ܐܝܓܗ ܕܝܬܘܢ ܒܪܚܛܐ، ܒܪܚܛܐ ܝܬܘܢ ܐܝܟ ܗܕܡ̈ܐ، ܘܒܬܪ ܕܦܝܫܝܬܘܢ ܦܪܝܫܐ، ܦܪܫܝܬܘܢ ܡܕܒܪܢܐ. ܕܘܙ ܝܠܗ ܐܢ ܠܐ؟ ܕܘܙ. ܪܒܐ ܨܦܝܝ. Election ܕܝܘܟܘܢ ܕܝܠܗ ܗܘܝܐ، ܒܐܬܝܐ ܝܢܐ official ܡܢ ܚܘܟܡܐ، ܓܫܘܩܐ ܠelection ܕܝܠܗ ܗܘܝܐ ܠܓܒܝܬ̈ܐ؟ ܠܐ. ܠܐ، ܐܢܐ ܠܐ ܝܘܢ ܚܙܝܐ official ܐܢܫܐ ܐܝܟܐ ܡܢ ܚܘܟܡܐ ܩܕ ܓܫܩ ܠܓܒܝܬ̈ܐ ܕܝܢ. ܘܕܘܙܘܬܐ ܒܪܘܬܐ ܒܨܝܪܬܐ ܝܠܗ ܒܘܬ ܓܘܒܝܐ ܕܡܘܬܒܐ ܫܢ̈ܐ ܩܕܡܝ̈ܐ، because ܣܢܕܘܩܐ ܝܬܝ ܗܘܐ ܫܩܝܠܐ ܬܠܬܐ ܕܘܟܢ̈ܐ، ܐܪܒܥܐ ܕܘܟܢ̈ܐ، ܡܝܬܝ ܗܘܐ ܠܗ ܦܬܚܝ ܗܘܐ ܬܡܐ. ܐܢܐ ܠܐ ܝܘܢ ܚܙܝܐ ܒܥܝܢܝ، ܐܝܢܐ ܒܪܩܠܐ ܕܡܢܕܝܢ̈ܐ ܕܝܢܐ ܦܠܝܛܐ ܩܕ ܝܗܘܝ ܗܘܐ ܡܢܕܝܢ̈ܐ ܠܐ ܩܢܘܢܝ̈ܐ. ܗܕܝܐ ܐܢ ܐܢܬ ܒܥܝܬ ܦܠܚܬ ܕܪܩܘܒܠ ܕܩܢܘܢ، ܟܠ ܐܘܪܚܐ ܕܒܥܝܬ ܡܨܬ ܥܒܕܬ ܠܗ. ܐܢܬ ܐܝܡܢ ܕܝܬ ܡܫܬܐܠܢܐ، ܐܢܫ̈ܐ ܕܝܗܘܘ ܐܣܝܪ̈ܐ ܩܘܪܒܐ، ܝܗܘܐ ܚܕ ܕܪܝܐ ܡܢ ܕܐܢܝ ܓܘܢܩ̈ܐ ܘܚܡܬ̈ܐ ܕܩܒܠܝ ܗܘܘ ܠܗ. ܗܘ ܕܠܐ ܩܒܠ ܗܘܐ ܠܗ، ܝܢ ܕܪܩ ܗܘܐ ܡܢ ܡܘܬܒܐ، ܝܢ resign ܥܒܕ ܡܘܬܒܐ، because ܠܝܬ ܡܨܝܐ ܐܚܪܢܐ ܩܒܠܬ ܠܗ. ܗܘܝܐ ܝܢܐ ܡܢܕܝܢ̈ܐ ܓܘ ܡܘܬܒܐ ܩܕ ܚܕ ܡܢܕܝ ܡܥܓܒܢܐ. ܗܘ ܡܢܕܝ ܒܘܫ ܐܝܬ ܗܘܐ ܠܢ ܓܪܓ ܗܘܝܐ ܒܪܘܬܐ ܕܥܠܡܐ، ܡܐܝܟ ܕܝܠܗ ܗܘ ܥܠܡܐ ܝܗܒܐ ܩܐܠܢ ܩܠܐ ܩܕ ܐܣܩܚ ܓܘ ܡܘܬܒܐ، ܓܪܓ ܐܚܢܢ in return ܗܘܐ ܗܘܐ ܠܢ ܡܚܙܚ ܗܘܐ ܟܠ ܚܕ ܡܢܕܝ transparent، bulletin board، ܘܩܐ ܐܢܫ̈ܐ ܩܐ ܥܠܡܐ ܩܕ ܚܙܝ ܟܡܐ ܙܘܙ̈ܐ ܒܐܬܝܐ ܝܠܗ ܩܐ ܡܘܬܒܐ، ܘܐܝܟܐ ܝܢܐ ܚܫܐ، ܟܡܐ ܝܢܐ ܦܠܛܐ. You know، ܚܕ ܛܘܦܣܐ ܡܝܩܪܐ David، ܡܘܬܒܐ، ܗܠܒܬ could be number ܕܝ plus and minus ܕܗܘܐ، ܐܝܢܐ ܐܝܬ ܗܘܐ ܠܗ income ܩܘܪܒܐ ܕ12 ܡܠܝܘܢ̈ܐ ܒܫܢܬܐ ܕܥܒܪܐ. ܡܚܠܝܬܐ، ܕܚܕ ܫܢܬܐ، ܝܥܢܝ income ܚܕ ܫܢܬܐ 12 ܡܠܝܘܢ̈ܐ. ܚܕ ܫܢܬܐ. 12 ܡܠܝܘܢ̈ܐ. ܚܕ ܫܢܬܐ income ܝܗܘܐ 12 ܡܠܝܘܢ̈ܐ. ܐܝܢܐ ܡܢ ܕܐܢܝ 23% ܝܢܐ ܕܡܘܬܒܐ. ܐܢ ܐܚܪܢܐ ܝܢܐ payrolls ܘܡܪܝܙܬܐ ܕܫܘܠܐ ܥܘܕܪܢܝܐ ܕܥܒܕܝ ܠܗ ܩܐ ܐܢܫ̈ܐ ܕܝܢ، ܚܘܪܙܐ. Home care. ܣܗܡܐ ܙܘܕܐ ܐܢ ܙܘܙ̈ܐ ܐܙܠܝ ܩܐ home care. ܐܢܝ ܕܝܢܐ ܐܣܝܪ̈ܐ ܒܘܬ ܐܢܫ̈ܐ ܕܝܢ، ܕܐܝܬ ܠܗܘܢ ܐܗܘܠܬ̈ܐ ܦܪ̈ܝܫܐ، ܕܝܢܐ ܡܪ̈ܥܐ ܝܢ عجيزة ܝܢ ܡܚܝܐ ܒܫܢ̈ܐ. So، ܐܝܢܐ net ܟܐ ܦܝܫܝ ܗܘܘ ܩܐ ܡܘܬܒܐ 23%. So، ܐܢ ܐܢܬ ܫܩܠܬ ܚܕ percentage ܡܢ 12 ܡܠܝܘܢ̈ܐ، 23% ܝܠܗ ܟܠ ܡܠܝܘܢ 230,000، ܝܥܢܝ 2,870 ܕܘܠܪ̈ܐ ܟܐ ܗܘܝ ܗܘ ܣܗܡܐ ܕܡܘܬܒܐ. ܐܢܝ ܓܪܓ ܐܙܠܝ ܩܐ ܟܠ ܚܕ ܡܢܕܝ ܕܝܠܗ ܐܣܝܪܐ ܣܢܝܩܘܬܐ ܕܡܠܬܢ، ܣܢܝܩܘܬܐ ܕܐܢܫ̈ܢ ܕܝܢܐ ܓܘ ܐܘܚܕܢܐ ܕܐܝܠܝܢܘܝ. ܗܠܒܬ ܐܘܦ ܩܐ ܘܕܪ ܡܢ ܐܬܪܐ، ܗܘܝܬܐ ܝܠܗ ܥܕܢܬ̈ܐ، ܗܘܝܬܐ ܝܠܗ ܣܢܝܩܘܬܐ، ܗܘܝܐ ܝܢܐ ܗܝܪܝܬ̈ܐ. ܐܝܢܐ ܐܝܬ ܗܘܐ ܪܒܐ ܦܝܫܬܐ ܕܠܒܐ ܓܘ ܡܘܬܒܐ، ܥܕܢܐ ܕܝܢ ܗܘܐ ܐܢܐ ܬܡܐ، ܠܝܬ ܗܘܐ ܒܪܘܬܐ ܒܘܬ ܡܕܒܪܢܘܬܐ. ܐܝܬ ܗܘܐ hidden agenda. ܗܡܫܐ ܝܪܫܚ ܗܘܐ ܩܕ ܡܢܕܝܢ̈ܐ ܠܐ ܝܠܗ ܕܘܙ ܒܚܫܐ. ܕܘܪܫܐ ܗܘܐ ܗܘܐ ܠܪܒܐ ܩܨܬ̈ܐ. ܦܩܕ. ܦܩܕ، ܦܩܕ. ܡܝܩܪܐ، ܫܘܠܐ ܕܡܘܬܒܐ ܡܕܥ ܠܗ ܩܐ ܒܢܝ̈ ܐܘܡܬܢ ܡܘ ܓܪܓ ܥܒܕ، ܝܢ ܡܘܕܝ ܝܠܗ ܥܒܕܐ. ܚܘܟܡܐ ܠܐ ܐܬܐ ܝܗܒܠ ܠܘܟ 12 ܡܠܝܘܢ̈ܐ، ܝܢ 10، ܝܢ 20، ܝܢ 15. ܓܪܓ ܡܚܙܝܘܬ ܡܘ ܥܒܕܬ. ܐܘܡܬܢ ܡܘܕܝ ܝܠܗ ܒܩܢܝܐ، ܐܘܡܬܐ ܐܫܘܪܝܬܐ ܡܘܕܝ ܝܠܗ ܒܩܢܝܐ ܡܢ ܕܐܗܐ ܡܘܬܒܐ ܕܝܠܗ ܝܬܝܒܐ، ܩܢܝܬܗ ܡܘܕܝ ܝܢܐ؟ ܗܠܒܬ، ܣܗܡܐ ܙܘܕܐ ܕܙܘܙ̈ܐ ܕܐܢ 12 ܡܠܝܘܢ̈ܐ ܕܡܘܕܟܪܝ ܩܐܠܘܟ، ܝܢܐ ܩܐ home care. ܐܢܝ ܝܢܐ ܩܐ ܐܢܫ̈ܐ ܕܝܢܐ ܡܪ̈ܥܐ ܘܕܝܢܐ ܓܘ ܒܬܘ̈ܬܐ، ܗܐ، ܗܐ. ܗܐ، ܐܢܝ ܣܗܡܐ ܙܘܕܐ ܝܢܐ ܩܐ ܕܐܢܝ. ܐܝܢܐ ܡܢ ܕܝ net 12 ܡܠܝܘܢ̈ܐ، ܝܠܗ almost close to 3 millions، 2,870,000، ܐܢܝ ܦܝܫܝ ܡܘܦܠܚܐ ܩܐ إدارة ܕܡܘܬܒܐ ܘܟܠ ܣܢܝܩܘܝܬ̈ܐ ܕܥܠܡܢ ܓܘ ܫܝܟܓܘ. ܝܥܢܝ ܡܥܢܝܘܟ ܝܠܗ ܐܢܝ ܙܘܙ̈ܐ ܒܬ ܗܘܝ ܩܐ، ܡܘ ܝܐܡܪܝ ܠܗ، payroll، ܦܠܚ̈ܐ ܕܡܘܬܒܐ. ܪܒܐ ܨܦܝܝ، ܐܢ ܕܝܢܐ ܒܪܚܛܐ، ܚܫܘܒ ܪܚܛ ܠܘܟܘܢ 15 ܘܩܪܡ ܠܘܟܘܢ، ܐܝܬ ܠܘܟܘܢ ܡܥܫ ܐܚܬܘܢ؟ ܠܐ، ܐܚܢܢ ܠܝܬ ܠܢ، ܐܚܢܢ ܟܠܢ ܪܚܝܛܐ volunteer، ܩܕ ܐܚܢܢ ܝܘܚ، ܦܘܠܚܢܢ ܝܠܗ ܗܘܝܐ ܕܒܚܬܢ ܟܠ ܡܢܕܝ ܝܠܗ ܚܘܪܝ. ܐܝܢܐ ܠܐ ܝܠܗ ܗܘܝܬܐ ܗܕܟ ܓܘ ܡܘܬܒܐ ܗܡܫܐ. ܐܝܬ ܗܘܝܐ ܚܕܟܡܐ ܩܨܬ̈ܐ ܝܗܘܐ conflict of interest. ܐܝܬ ܗܘܐ ܐܢܫ̈ܐ ܡܘܦܠܚܐ ܝܢܐ ܡܘܬܒܐ ܩܐ ܩܢܝܬܐ ܦܪܨܘܦܝܬܐ. ܦܐ ܡܢ ܕܐܗܐ ܪܒܐ ܓܗ̈ܐ ܕܪܫܚ ܗܘܐ. ܠܐ ܗܘܝܐ ܩܕ ܐܚܢܢ ܐܝܬ conflict of interest. ܠܐ ܗܘܝܐ ܐܢܐ ܪܚܛܢ ܐܝܟ ܚܕ ܗܕܡܐ ܩܕ ܢܛܪܢ ܩܢܘܢܐ ܕܡܘܬܒܐ ܘܦܠܚ ܒܨܦܝܘܬܐ، ܐܝܢܐ ܐܢܐ ܗܘܐ ܠܝ ܩܢܝܬܐ ܦܪܨܘܦܝܬܐ ܡܢ ܕܗܘ ܡܘܬܒܐ. ܠܕܐܢ ܡܢܕܝܢ̈ܐ ܒܙܘܕܐ ܕܘܪܫܐ ܗܘܝܐ ܝܠܗ. ܪܒܐ ܨܦܝܝ، ܟܡܐ ܥܒܕܝܬ̈ܐ ܝܢ ܡܢܕܝܢ̈ܐ ܨܦܝܝ، ܒܥܕܢܐ ܕܥܒܪ، ܫܢ̈ܐ ܕܥܒܪ، ܗܘܝܐ ܝܢܐ ܩܐ ܐܘܡܬܢ ܓܘ ܫܝܟܓܘ؟ ܐܢܐ ܚܫܒܢ ܡܢ ܡܢܕܝܢ̈ܐ ܕܕܪܫܚ ܗܘܐ ܒܙܘܕܐ. ܗܠܒܬ ܗܘܝܬܐ ܝܠܗ ܗܝܪܝܬܐ ܡܢ ܥܕܢܐ ܠܥܕܢܐ ܩܐ ܐܬܪܐ، ܬܠܬܐ ܦܘܬ، ܩܐ ܐܝܟܐ ܕܝܢܐ ܐܢܫ̈ܐ ܕܝܢ ܒܥܡܪܐ. ܐܢܐ ܗܡܙܘܡܢ ܐܝܠܝܢܘܝ. ܐܝܠܝܢܘܝ ܝܗܘܐ ܚܕ ܡܢ ܡܢܕܝܢ̈ܐ ܕܝܠܗ ܐܣܝܐ ܓܘ constitution، ܐܝܬ ܗܘܐ ܠܢ ܒܥܕܢܐ ܐܝܬ ܗܘܐ ܪܒܐ ܐܬܝܢ̈ܐ ܚܕܬ̈ܐ، ܐܢܝ ܓܪܓ ܦܝܫܝ ܡܘܩܪܝܐ ܠܫܢܐ، ܗܘܝ ܠܢ classes ܡܩܪܝܬܐ، ܗܘܝ ܠܢ ܡܢܗܪܬܐ ܩܐ ܐܢܫ̈ܐ ܐܬܝܢ̈ܐ ܚܕܬ̈ܐ ܠܕܗܘ ܐܬܪܐ، ܩܕ ܕܐܟܝ ܗܘܝ good citizens. ܐܝܬ ܗܘܐ ܚܘܪܙܐ ܦܪܝܫܐ، ܐܝܬ ܗܘܐ ܠܢ ܬܚܡܢܝܬ̈ܐ ܩܕ ܐܚܢܢ ܗܘܐ ܠܢ ܒܝܬܐ ܕܣܒ̈ܐ ܩܐ ܐܢܫ̈ܐ ܕܝܢܐ ܡܚܝܐ ܒܫܢ̈ܐ، ܪܒܐ ܓܗ̈ܐ ܐܙܠܚ ܗܘܐ ܚܙܚ ܗܘܐ ܚܕ ܡܢ ܚܙܡܢ̈ܢ ܐܢܫ̈ܢ ܩܕܡܬܐ، ܚܙܝܬܐ ܡܣܟܢܐ ܡܘܬܒܐ ܓܘ ܚܕ ܒܝܬܐ ܕܣܒ̈ܐ ܠܐ ܝܕܥ ܠܐ ܠܫܢܐ، ܠܐ ܝܕܥ ܒܘܫ ܡܢܕܝ، so ܡܒܝܢ ܗܘܐ ܚܕ ܐܢܫܐ ܝܚܣܪ ܡܘܬܒܐ ܓܘ ܐܦܣܐ. ܗܕܝܐ ܐܢܐ ܫܢ̈ܐ ܐܚܪ̈ܝܐ ܒܫܡܥܐ ܝܘܢ ܩܕ ܐܝܬ ܠܗܘܢ ܚܕ ܡܪܝܙܬܐ contract ܡܢ ܚܕ ܒܝܬܐ ܕܣܒ̈ܐ ܝܠܗ ܠPulaski، ܒܠܟܐ ܒܠܕ ܝܘܬ ܗܢܐ، ܩܘܪܒܐ ܕܥܘܡܪܐ ܕܡܪܝ ܥܒܕܝܫܘܥ. ܐܝܢܐ ܠܐ ܝܠܗ ܕܝܢ، ܠܐ ܝܠܗ ܕܡܘܬܒܐ، ܠܐ ܝܠܗ ܕܐܘܡܬܢ. ܝܠܗ ܡܢ ܓܢܕܐ ܐܘܐ ܒܝܬܐ ܕܣܒ̈ܐ ܬܡܐ. So ܒܣ ܚܕ ܡܢܕܝ ܡܨܝܐ ܝܠܗ ܡܘܬܒܐ ܩܕ ܥܒܕ، ܘܐܝܐ ܪܙܝܘܬܐ ܕܡܪܘܬܐ ܕܗܘ ܒܝܬܐ ܕܣܒ̈ܐ، ܩܕ ܡܘܝܐ ܝܠܗ ܚܕܟܡܐ ܐܢܫ̈ܐ ܦܠܚܝ ܓܘ ܡܘܬܒܐ، ܚܕܟܡܐ ܐܢܫ̈ܐ، nurses ܝܢ technical ܐܢܫ̈ܐ ܩܕ ܐܬܝ ܡܣܠܝ ܒܠܐ ܕܟܬܘܪ̈ܐ ܘܐܢ ܡܢܕܝܢ̈ܐ، ܗܐ. Translation ܕܥܒܕܝ ܩܐ ܕܐܢ ܐܢܫ̈ܐ. ܐܝܢܐ ܐܚܢܢ ܗܡܫܐ ܓܫܩܚ ܩܡܘ ܠܐ ܗܘܐ ܠܢ ܚܕ ܒܝܬܐ ܕܣܒ̈ܐ ܕܓܢܢ، ܩܕ nurses، ܦܠܚ̈ܐ، ܟܠ ܚܕ ܡܢܕܝ ܗܘܐ ܕܓܢܢ. ܘܡܘܬܒܐ ܐܝܬ ܠܗ ܡܨܝܬܐ ܩܕ ܥܒܕ ܐܢܐ ܡܢܕܝܢ̈ܐ. ܐܝܢܐ ܐܝܬ ܣܒܒ̈ܐ ܦܪ̈ܝܫܐ، ܠܐ ܝܠܗ ܒܝܐ ܩܕ ܗܘܐ ܗܘ ܡܢܕܝ. ܐܝܢܐ ܡܘܬܒܐ ܐܝܬ ܠܗ ܚܕܟܡܐ ܒܢܝܢ̈ܐ، ܕܘܙ ܝܠܗ ܝܢ ܠܐ؟ ܕܘܙ، ܕܘܣܝܬ ܡܘܬܒܐ ܓܘ ܕܐܢܐ ܫܢ̈ܐ ܡܢ ܫܢܬ ܡܢ 86 ܗܠ ܐܕܝܐ، ܙܒܝܢܐ ܝܢܐ ܐܪܒܥܐ ܒܢܝܢ̈ܐ. ܐܝܢܐ ܡܘܬܒܐ ܗܘܐ ܠܗ surplus ܙܘܙ̈ܐ ܟܠ ܫܢܬܐ. ܟܠ ܫܢܬܐ، ܚܕ ܚܕ ܓܗܐ ܠܐ ܝܕܥܝ ܡܘܕܝ ܥܒܕܝ ܒܝܗ. So ܙܘܙ̈ܐ ܕܠܐ ܦܐܫ ܚܪܝܓܐ، ܝܥܢܝ ܚܝܫܐ ܩܐ ܚܕ ܣܒܒܘܬܐ، ܡܚܙܝ ܡܘܬܒܐ، ܓܪܓ ܕܥܪ ܒܕܪ State of Illinois. ܪܒܐ ܨܦܝܝ، ܟܡܐ ܒܚܫܒܐ ܝܘܬ ܡܘܬܒܐ ܐܝܬ ܠܗ ܙܘܙ̈ܐ ܗܕܝܐ؟ ܠܐ ܝܕܥܢ number، ܐܢܐ ܠܐ ܝܘܢ ܬܡܐ ܗܕܝܐ. ܩܐ ܗܕܟ ܒܥܝܢ ܗܘܢ ܚܕ ܡܢ ܕܐܢ ܐܢܫ̈ܐ ܕܐܣܩܝ ܬܡܐ، ܩܕ ܐܝ transparency، ܐܝ شفافية ܕܝܢܐ ܗܡܙܘܡܐ ܓܘ ܕܗܝ ܡܕܝܢܬܐ ܒܕܝܗ، ܩܕ ܦܝܫܐ ܡܘܝܬܐ ܠܐܝܬܘܬܐ ܡܢ ܗܩܘܬܐ ܕܟܠ ܚܕ ܐܢܫܐ ܕܝܠܗ ܒܚܝܐ ܓܘ Illinois، ܩܕ ܝܕܥ every dollar ܐܝܟܐ ܝܠܗ ܚܫܐ، ܡܢ ܗܩܘܬܐ ܕܐܢܫ̈ܐ ܕܝܢ. ܪܒܐ ܨܦܝܝ، ܪܒܝ، ܗܝܪ̈ܝܬܐ، ܩܢܘܢ̈ܐ ܕܝܘܟܘܢ ܝܢ ܩܢܘܢ̈ܐ ܕܡܘܬܒܐ ܡܘܕܝ ܝܢܐ، ܩܐ ܡܢܝ ܡܨܝܬܘܢ ܗܝܪܝܬܘܢ؟ ܡܨܝܬܘܢ ܗܝܪܝܬܘܢ ܩܐ ܐܬܘܪ̈ܝܐ ܐܚܪ̈ܢܐ ܕܝܢܐ ܓܘ state ܐܚܪ̈ܢܐ، ܩܕ ܐܙܠܝ scholarship، ܝܢ ܗܝܪ̈ܝܬܐ ܕܝܢܐ ܣܢܝܩ̈ܐ، ܐܗܐ ܡܢܕܝ ܡܨܝܬܘܢ ܥܒܕܝܬܘܢ ܠܗ؟ ܠܐ ܝܘܢ ܒܚܫܒܐ ܩܐ states ܐܚܪ̈ܢܐ، ܐܝܢܐ ܡܨܐ ܩܐ scholarship ܩܐ ܨܘܒܝ̈ܐ ܕܝܢ، ܓܘܢܩ̈ܐ ܚܡܬ̈ܐ، ܐܝܟܐ ܕܝܢܐ، ܡܨܚ ܗܝܪܚ ܠܗܘܢ. ܗܝܓܗ ܗܝܪܝܬܘܢ؟ ܗܘܝܬܐ ܝܠܗ ܗܝܪܬܐ ܩܐ ܚܕܟܡܐ، ܐܝܢܐ ܠܐ ܝܕܥܢ ܡܢܝܢܐ، ܕܘܙܘܬܐ ܟܠ ܚܕ ܫܪܪܐ ܬܒܪܢܘܟ. ܥܕܢܐ ܕܝܢ ܗܘܐ ܐܢ ܬܪܝ ܫܢ̈ܐ ܓܘ ܡܘܬܒܐ، ܚܕܟܡܐ ܦܝܫܐ ܝܘܚ ܗܘܐ ܡܚ ܚܕ ܐܢܫܐ ܥܝܢ̈ܐ ܛܝܡ̈ܐ، ܒܣ ܝܕܥ ܗܕܡܐ ܝܠܗ ܓܘ ܦܨܝܬܐ ܕܡܘܬܒܐ. ܪܒܐ ܡܢܕܝܢ̈ܐ ܠܐ ܝܕܥܚ ܡܘ ܝܠܗ ܒܪܝܐ. ܘܒܪܘܬܐ ܕܥܠܡܐ ܒܨܝܪܬܐ. ܘܐܢܐ ܚܕ ܒܘܩܪܐ ܐܝܬ ܠܝ ܩܐ ܟܠܗ ܥܠܡܐ ܕܝܢ، ܐܢܝ ܕܝܢܐ ܒܚܙܝܐ ܘܒܫܡܥܝܐ. ܡܝܩܪܐ ܕܝܘܝܕ، ܡܨܐ ܚܕ ܐܢܫܐ ܗܘܐ volunteer 24 ܫܢ̈ܐ ܡܢ ܚܝܘܬܗ ܓܘ ܡܘܬܒܐ؟ ܝܥܢܝ ܓܘ ܚܕ institution ܐܚܪܢܐ ܕܐܝܬܠܢ ܚܘܪܝ؟ ܐܘܦ ܚܕ ܡܢ ܕܐܢܐ ܗܕܡ̈ܐ ܠܐ ܝܠܗ. ܐܓܪ ܒܘܩܪܝ، ܪܒܝ، ܒܘܩܪܝ ܠܐܟܐ ܝܗܘܐ. Administration ܕܡܘܬܒܐ، ܕܝܢܐ Peterson، ܐܢܝ they are workers، ܝܢܐ in salary. ܐܚܢܢ ܐܚܪܢܐ ܝܘܚ ܟܠܢ ܓܘ ܒܝܬ ܡܠܬ ܩܕ ܐܣܩܚ ܒܪܚܛܚ ܡܘܬܒܐ. ܐܢ ܕܝܢܐ ܠPeterson ܕܝܕ ܡܪܘ، ܡܘ ܥܒܕܝ؟ ܝܠܗ administration، ܝܠܗ accounting، ܝܠܗ ܝܗܘܐ، ܝܕܥܢ ܗܘܐ ܡܕܒܪܢܐ ܝܠܗ ܫܢ̈ܐ ܗܘܝܐ ܡܢܚܐ ܕܝܫܘܥ ܠܝܠܘ، ܐܠܗܐ ܡܢܚ ܠܗ، ܗܘ ܝܠܗ ܬܡܐ، ܗܘ ܚܕ ܕܪܝܐ ܦܠܝܚܐ ܝܠܗ، ܐܝܢܐ ܦܠܚܬܐ ܝܗܘܐ، ܐܝܢܐ ܗܘ ܡܢܕܝ ܕܝܠܗ ܒܘܫ ܗܘܝܐ ܡܣܩܕܢܐ ܓܘ ܡܘܬܒܐ، ܡܢܕܝܢ̈ܐ ܕܝܢܐ ܩܘܡܐ، ܡܢܕܝܢ̈ܐ ܕܝܢܐ ܗܘܝܐ ܝܢܐ ܪܒܐ، ܝܢܐ ܛܫܝܐ. ܙܐ ܐܕܝܐ ܗܘ constitution ܕܐܝܬܠܢ ܡܝܩܪܐ ܕܝܘܝܕ، ܦܝܫܐ ܝܠܗ ܫܘܚܠܦܐ. ܗܘ ܝܘܡܐ ܚܕ ܓܘܢܩܐ ܩܡ ܠܗ ܓܘ، ܗܘ ܝܘܡܐ ܕܝܘܚ ܗܘܐ ܝܘܡܐ ܕܥܪܘܒܬܐ ܕܥܒܪܗ، ܐܡܝܪܗ ܐܘܐ constitution ܝܠܗ ܥܒܝܕܐ ܩܕ ܠܚܡ ܩܐ ܡܕܒܪܢܐ ܒܣ. ܦܐ ܐܝܐ ܠܐ ܝܠܗ ܕܘܙ ܩܕ ܐܚܢܢ institutions ܕܝܢ ܗܘܝ، ܐܢܐ ܟܣܠܝ ܐܝܐ ܗܘܝܬܐ ܝܠܗ ܡܚ ܚܕ dictatorship. ܐܚܢܢ ܦܠܝܛܚ ܘܥܪܝܩܚ ܡܢ ܐܬܪ̈ܘܬܐ ܕܚܝܐ ܓܘܝܗܝ، ܝܘܚ ܗܘܝܚ ظلم، ܝܘܚ dictatorship. ܠܐ ܐܬܚ ܓܘ ܐܡܪܝܟܐ ܡܦܠܚ dictatorship ܚܕ ܠܗܘ ܐܚܪܢܐ ܘܥܠܡܐ ܕܝܢܝ. ܐܝܢܐ ܡܝܩܪܐ ܥܒܕܝܫܘܥ، ܐܢܬ ܗܘܝܬ ܓܘ ܫܘܬܦܘܝܬ̈ܐ ܕܬܡܐ. ܘܐܢܐ ܗܘܝܢ. ܫܘܬܦܘܝܬ̈ܐ ܟܠ ܬܠܬܐ ܝܪ̈ܚܐ ܝܗܒܝ statement ܟܡܐ ܙܘܙ̈ܐ ܐܬܐ ܠܗܘܢ، ܟܡܐ ܚܫ ܠܗܘܢ، ܟܡܐ ܚܘܪܓ ܠܗܘܢ. ܐܝܓܗ ܕܐܬܐ ܠܗ ܚܕ ܓܠܛܐ ܗܘܝܐ ܒܩܝܡܐ ܝܢܐ ܐܢܫ̈ܐ ܗܡܙܘܡܐ ܓܘ general body meeting، ܘܐܡܪܐ ܝܠܗ ܐܗܐ ܡܢܕܝ ܗܕܟܐ ܗܘܐ ܠܗ، ܘܪܒܐ ܓܗ̈ܐ ܐܝܬܢ ܪܒܐ ܡܕܒܪܢ̈ܐ ܦܝܫܐ ܝܢܐ impeach ܗܘܝܐ، ܝܥܢܝ ܡܘܨܠܝܐ. ܐܢܐ ܚܕ ܡܢܕܝ ܒܘܩܪܝ ܠܐܟܐ ܝܠܗ، ܩܡܘ ܐܗܐ ܫܘܠܐ ܠܐ ܗܘܐ ܠܗ ܓܘ Illinois ܐܢܝ ܫܢ̈ܐ ܟܠܝܗܝ، ܐܢ ܐܝܬܢ ܗܕܟܐ تجاوزات ܡܐܟ ܕܝܐܡܪܝ ܠܗ؟ ܠܐ ܗܘܐ ܠܗ ܒܣ ܣܒܒ ܐܚܢܢ ܗܠܐ ܚܝܚ، ܡܦܫܡܢܬܐ ܝܠܗ ܩܕ ܐܡܪܢܗ، ܐܝܢܐ ܝܠܗ ܕܘܙܘܬܐ ܫܪܪܐ. ܐܚܢܢ ܗܠܐ ܠܐ ܝܘܚ ܦܪܩܐ ܡܢ ܕܐܝܐ ܕܡܛܝ ܘܡܛܚ ܘܫܘܛܝ ܘܫܘܛܚ. ܘܚܙܡܝ ܘܚܙܡܘܟ. ܐܢܐ ܒܓܢܝ ܐܝܬ ܠܝ ܚܕܐ ܗܝܡܢܘܬܐ، ܐܝܬ ܠܝ ܐܚܘܢܘ̈ܬܐ، ܐܝܬ ܠܝ ܚܒܪ̈ܘܬܐ. ܐܝܢܐ ܚܕ ܡܢ ܐܚܘܢܘ̈ܬܝ ܐܢ ܚܠܛ، ܚܕ ܡܢ ܚܒܪ̈ܘܬܝ ܕܐܡܪܢ ܠܗ، ܐܘܐ ܡܢܕܝ ܚܠܛܐ ܝܠܗ. ܐܝܢܐ ܐܕܝܘܡ ܐܝܡܢ ܕܐܢܬ ܥܒܕܬ challenge ܩܐ ܚܕ ܐܢܫܐ، ܩܕ ܡܚܙܬ ܚܠܛܐ ܕܝܗ، ܗܘ ܒܣܩܕ ܡܢܘܟ، ܗܘ ܒܣܢܝ ܠܘܟ. ܗܘ ܠܐ ܓܫܩ ܩܕ ܐܡܪܬ ܚܕ ܡܢܕܝ، ܗܘ ܡܢܕܝ ܚܠܛܐ ܝܠܗ، ܓܪܓ ܡܕܪܣܚ ܠܗ ܚܠܛܢ. ܠܐ ܩܒܠܝ ܠܗ. ܘܐܢܐ ܚܙܐ ܠܝ ܓܘ ܡܘܬܒܐ ܡܗܝܡܢ ܩܕ ܦܝܫܐ ܝܗܘܐ ܡܘܪܚܛܐ ܒܘܬ ܚܕܟܡܐ ܐܢܫ̈ܐ، ܒܘܬ agenda ܦܪܝܫܬܐ. ܘܐܝܬܢ ܪܒܐ ܡܙܒܛܝܬ̈ܐ ܦܝܫܝ ܡܘܕܥܝܐ ܩܐ ܥܠܡܐ، agenda ܦܪܝܫܬܐ ܝܗܘܐ. ܗܘ ܡܢܕܝ ܕܝܠܗ ܩܘܡܐ ܓܘ ܡܘܬܒܐ ܠܐ ܝܠܗ ܩܘܡܐ ܕܘܟܢ̈ܐ ܐܚܪ̈ܢܐ. ܐܚܟܝ ܐܢܐ، ܗܠܒܬ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܡܝܩܪܐ ܥܒܕܝܫܘܥ، ܒܘܬ، ܡܢ ܐܢܫ̈ܐ ܐܚܪ̈ܢܐ. ܐܚܢܝ ܚܕ ܐܚܪܬܐ ܒܬܢܢ، ܕܡܓܕ ܠܐ ܝܘܚ ܒܝܕܥܝܐ ܡܘ ܗܘܝܐ ܝܠܗ، ܡܘܕܝ ܝܠܗ ܩܘܘܡܐ ܓܘ ܫܝܟܓܘ ܒܓܢܗ. ܐܚܬܘܢ ܐܢܫ̈ܐ ܕܫܝܟܓܘ، ܐܚܬܘܢ ܝܬܘܢ ܦܪܫܐ ܐܗܐ ܣܝܥܬܐ ܕܝܠܗ ܗܘܝܐ. ܘܒܬܪ ܕܗܝܓܗ ܐܗܐ ܣܝܥܬܐ ܡܝܘܝܐ ܝܠܗ ܡܕܒܪܢܐ. ܐܢ ܐܝܬܢ ܒܨܘܪܝܬ̈ܐ، ܐܢ ܐܝܬܢ ܚܕ ܡܢܕܝ، ܐܚܢܝ ܠܐܟܐ ܠܐ ܝܘܚ ܒܝܕܥܝܐ. ܘܐܚܢܝ ܕܡܓܕ، ܝܥܢܝ ܐܚܟܝ ܕܝܘܚ ܐܬܘܪ̈ܝܐ ܐܘܡܬܢܝ̈ܐ، ܩܠܐ ܒܥܝܚ ܡܫܡܥܚ ܠܗ ܩܐ ܟܠܝܗܝ. ܐܝܢܐ ܠܗܘ ܓܒܐ ܐܚܪܢܐ ܐܚܢܝ ܚܕ benefit ܠܝܬ ܠܢ. ܝܥܢܝ، ܐܚܟܝ ܐܗܐ ܩܨܬ ܕܒܚܙܝܐ ܝܘܚ ܩܕ ܓܪܓ ܗܘܐ ܗܩܘܬܐ ܟܠ ܕܘܟܢ̈ܐ. ܓܪܓ ܗܘܝܐ ܗܩܘܬܐ. ܓܪܓ dictatorship ܠܐ ܗܘܝܐ. ܐܝܢܐ ܐܢ ܐܗܐ ܡܢܕܝ ܗܘܝܐ ܝܠܗ ܐܢܝ ܟܡܐ ܫܢ̈ܐ، ܐܢܐ ܥܓܘܒܐ ܝܘܢ ܒܢܝ̈ ܐܘܡܬܢ ܐܝܢܐ ܨܠܝ ܠܗ ܩܕ ܠܐ ܡܨܝ ܠܗܘܢ ܡܚܙܝ ܓܠܛܐ ܕܝܢܐ ܗܘܝܐ. ܗܠܒܬ، ܟܠܢ ܐܝܓܗ ܕܝܘܚ ܒܪܚܛܐ ܩܐ ܚܕ ܫܘܬܐܣܐ ܒܪܚܛܐ ܝܘܚ ܡܐܟ، ܐܝܟ ܕܐܡܪܝ ܠܗ، ܗܪ ܐܚܢܝ ܠܐܟܐ ܓܘ ܕܐܗܐ ܦܪܣ ܚܙܘܐ ܝܘܚ volunteer. ܚܕ ܣܢܬܐ ܐܘܦ ܚܕ ܠܐ ܫܩܠ. ܘܠܝܬ ܠܢ ܕܝܗܒܚ. ܐܡܪܢ ܩܐܠܘܟ ܕܘܙ. ܗܝܓܗ، ܐܝܩܪܐ ܝܠܗ ܐܢܐ ܚܕ ܒܓܢܝ ܚܙܢ ܩܕ ܐܚܢܝ volunteer ܗܘܚ ܘܗܝܪܚ ܐܘܡܬܢ ܒܟܠ ܐܘܪܚܐ ܕܗܘܝܐ. At least ܚܕ ܡܢܕܝ ܒܝܗܒܚ ܩܐ ܐܘܡܬܐ. ܩܐ ܒܘܬ ܗܕܟ ܐܢܐ، ܒܚܝܠܐ ܕܐܠܗܐ ܟܠܘܟܘܢ ܗܘܝܬܘܢ ܡܢܬܝܢ̈ܐ، ܐܝܢܐ ܐܢܐ ܒܚܫܒܢ ܐܗܐ ܦܠܫܐ ܓܪܓ ܗܘܐ ܗܘܝܐ ܡܓܠܕܐ ܘܡܘܚܙܝܐ ܩܐ ܐܢܫ̈ܐ. ܣܒܒ ܗܕܝܐ ܐܢ ܐܢܐ ܡܚܙܝ ܚܕ ܓܠܛܐ ܥܒܕܢ ܠܐܟܐ، ܗܡܢ ܥܠܝ، ܒܢܝ̈ ܐܘܡܬܐ ܡܬܢܝ ܐܗܐ ܡܘܕܝ ܝܬܘܢ ܫܒܝܩܘ ܠܐܟܐ، ܠܐ ܝܠܗ ܚܫܝܚܐ ܕܗܘܐ ܓܘ ܕܐܗܐ ܦܪܣ ܚܙܘܐ، ܦܝܫܢ ܦܘܠܛܐ. ܕܘܙ ܝܘܬ ܡܝܩܪܐ ܕܝܘܝܕ. ܐܝܢܐ ܓܘ ܡܕܝܢܬܐ ܕܫܝܟܓܘ، ܐܢܐ ܒܚܙܝܐ ܝܘܢ ܦܪܝܫܐܝܬ ܐܢܐ ܫܢ̈ܐ ܐܚܪ̈ܝܐ ܐܬܐ ܠܗ ܗܘܐ COVID. ܐܢܫ̈ܐ ܕܝܢ ܝܢܐ ܣܩܝܕ̈ܐ. ܣܩܝܕ̈ܐ ܡܢ ܗܡܙܡܝܬ̈ܐ ܕܕܘܩ ܡܢ ܕܗܘ ܒܘܫ ܐܘܡܬܢܝܐ ܓܘ ܡܠܬܢ، ܘܟܠܗ institutions ܕܝܢ ܐܚܪ̈ܢܐ. ܚܙܝ ܐܢܬ ܡܘܕܝ ܗܘܐ ܠܗ chaos ܓܘ institutions ܕܝܢ. ܚܕܐ ܥܕܢܐ ܝܗܘܐ ܐܝ ܡܕܝܢܬܐ ܒܘܫ ܐܝܬ ܗܘܐ ܠܗ ܫܘܬܐܣ̈ܐ، ܫܘܬܦܘܝܬ̈ܐ ܘܓܒ̈ܐ ܦܘܠܚܢܐ. ܕܘܙ. ܐܕܝܘܡ ܒܨܘܪܐ ܡܢ ܕܐܢܝ ܬܪ̈ܥܢܐ ܦܬܝܚܐ ܝܢܐ، ܟܠܗ ܕܒܝܪܐ ܝܢܐ. ܐܢܐ ܝܢܐ ܠܣܒܒ̈ܐ ܩܕ ܫܒܝܩ ܠܗ ܡܠܬ، ܗܡ COVID ܗܡ chaos. ܐܝܡܢ ܕܐܢܬ ܡܝܩܪܐ ܥܒܕܝܫܘܥ، COVID ܐܢܝ ܬܪܝ ܫܢ̈ܐ ܐܠܗܐ ܢܛܪܘܟ. ܐܝܢܐ ܐܢܝ ܫܢ̈ܐ ܟܠܗ؟ ܫܢ̈ܐ ܐܚܪ̈ܢܐ ܟܠܗ ܗܘܝܬܐ ܝܠܗ. ܚܙܝ ܓܘ ܟܠ ܚܕ institutions ܐܝܬܢ ܐܢܫ̈ܐ opportunist، ܐܝܬܢ ܐܢܫ̈ܐ ܩܕ ܐܝܡܢ ܕܚܕ ܡܢܕܝ ܒܕܪܣܐ ܝܠܗ ܩܐܠܝܗܝ، ܠܐ ܬܚܡܢܝ ܩܐ ܚܕ ܐܚܪܢܐ ܒܚܪܒܐ ܝܠܗ، ܩܐ ܚܕ ܐܚܪܢܐ ܠܐ ܝܠܗ ܒܕܪܣܐ. ܘܗܕܟ ܗܘܝܬܐ ܝܠܗ. ܐܝܬ مصالح. ܐܝܬ مصالح ܟܠ ܚܕ. ܗܕܝܐ ܓܘ ܕܐܝ ܡܕܝܢܬܐ ܬܘܝܐ ܠܐ ܓܘܓܝ ܐܢܫ̈ܐ ܟܠ ܚܕ ܒܕܘܟܐ ܕܝܠܗ ܘܡܩܘܚ ܘܛܠܒܝ. ܐܚܢܢ ܒܥܝܚ transparency ܦܝܫܐ ܡܘܚܙܝܬܐ. ܐܝܡܢ ܕܐܝܬ ܚܕ ܕܘܟܐ ܙܘܙܐ، ܠܐ ܡܨܐ ܡܬܓܒܪܢܐ ܕܒܢܟܐ numbers ܠܐ ܡܚܙܝ ܠܗܘܢ. ܐܝܬܢ audit، ܐܝܬܢ ܪܒܐ ܡܢܕܝܢ̈ܐ ܦܪ̈ܝܫܐ ܟܐ ܥܒܕܝ ܩܕ ܩܢܘܢ̈ܐ ܐܙܠܝ ܠܩܕܡܐ. ܐܚܢܢ ܪܒܐ ܡܢܕܝܢ̈ܐ ܟܐ ܡܕܪܣܝ ܗܘܐ ܠܗܘܢ ܩܕ ܠܚܡܐ ܩܐܠܝܗܝ. ܒܣ ܐܢ ܚܙܝ ܚܕ ܡܢܕܝ ܡܥܓܒܢܐ ܗܘܝܐ ܝܠܗ. ܗܕܝܐ ܐܚܢܢ ܐܝܬܢ ܝܡܪܚ ܒܬܪ ܐܬܪܐ ܝܠܗ ܡܕܝܢܬܐ ܕܫܝܟܓܘ، ܡܢܝܢܐ ܕܐܢܫ̈ܐ ܕܐܝܬܠܢ ܐܬܘܪ̈ܝܐ. ܬܘܝܐ ܓܘ ܚܕ number ܡܬܚ 150,000، 200,000، 17 ܓܢܬ̈ܐ ܒܣ ܒܪܚܛܐ ܝܢܐ ܩܐ ܡܘܬܒܐ. ܐܢܝ ܕܐܝܬܠܗܘܢ ܒܘܣܡܐ ܕܡܝܬܝ ܫܘܚܠܦܐ، ܡܝܬܝ ܚܕ ܚܕܬܐ. ܙܐ ܐܚܢܢ ܓܪܓ ܦܠܚܚ ܩܐ generation ܒܬܪ ܡܢܢ، ܩܕ ܐܝܐ ܡܝܙܠܬܐ ܐܢܝ ܬܡܡܝ ܠܗ، ܐܘ ܦܘܠܚܢܐ ܐܢܝ ܬܡܡܝ ܠܗ. ܐܝܢܐ ܐܚܢܢ ܡܢܗ، ܟܠ ܚܕ ܡܢܢ ܕܐܝܬܠܗ 30 ܫܢ̈ܐ، 40 ܫܢ̈ܐ ܦܘܠܚܢܐ، ܓܪܓ ܚܕܟܡܐ ܡܢܕܝܢ̈ܐ ܝܕܥ ܠܗ. ܐܚܢܢ ܒܪܘܬܐ ܕܥܠܡܐ ܫܘܪܐ ܠܗ ܛܠܩܐ ܒܘܬ institution ܕܝܢ، ܚܕܟܡܐ ܦܝܫܐ ܟܠܗ. ܩܐ ܗܕܟ ܗܘܐ ܠܗ ܐܘܐ ركود. ܐܢܐ ܠܐ ܝܘܢ ܒܐܡܪܐ ܒܣ COVID ܗܘܐ ܠܗ ܣܒܒ. ܠܐ، ܠܐ، ܒܝܕܥܝܐ ܝܘܢ، ܒܝܕܥܝܐ ܝܘܢ. ܦܢܐ COVID ܗܘܐ ܠܗ ܣܒܒ ܪܒܐ ܒܓܢܗ. ܐܝܢܐ institutions ܕܝܢ ܫܘܪܐ ܠܗܘܢ ܒܕܘܪܐ ܕܚܪܢܐ ܠܐ ܦܘܠܚܢܐ. ܬܘܝܐ ܓܘ ܕܐܝ ܡܕܝܢܬܐ 200,000 ܐܢܫ̈ܐ، 17 ܐܢܫ̈ܐ ܒܣ ܐܝܬܠܗ ܚܘܒܐ ܪܚܛܝ ܩܐ ܡܘܬܒܐ. ܐܝܟ ܓܘ ܕܐܢܝ ܓܘ ܐܬܪܐ ܕܚܝܚ ܗܘܐ، ܕܐܝܬ ܗܘܐ ܙܠܡܝ ܐܠܢ، ܓܘ ܐܬܪ̈ܘܬܐ ܕܚܝܚ ܗܘܐ، ܐܝܬ ܗܘܐ ܙܠܡܝ ܐܠܢ. ܟܠ ܡܢܕܝ ܕܥܒܕܚ ܗܘܐ ܠܗ ܝܘܚ ܗܘܐ under watch. أمن ܝܗܘܐ، استخبارات ܝܗܘܐ، ܟܠ ܡܢܕܝ، ܐܝܢܐ ܥܒܕܚ ܗܘܐ ܦܠܝܚ. ܐܢܐ even ܚܝܐ ܚܕ ܕܪܝܐ ܓܘ ܟܪܟܘܟ، ܐܝܬ ܗܘܐ ܠܢ مدرسة ܐܬܘܪܝܐ. ܓܘ ܗܕܟ ܓܘ ܒܓܕܕ، ܐܝܬ ܗܘܐ ܪܒܐ ܕܘܟܢ̈ܐ مدرسة ܕܝܢ. ܪܒܐ ܕܘܟܢ̈ܐ ܐܬܪ̈ܘܬܐ ܐܚܪ̈ܢܐ، ܐܝܬ ܗܘܐ مدرسة. ܠܐ مدرسة ܒܣ ܐܠܐ ܒܝܬ ܡܘܩܪܝܬܐ. ܬܪܝܨܐܝܬ مدرسة ܩܕ ܐܫܬܐ ܟܠܣ̈ܐ. ܐܢܐ ܗܘܝ ܓܘ مدرسة ܣܘܪܝܝܐ ܐܝܬ ܗܘܐ ܠܢ ܐܫܬܐ ܟܠܣ̈ܐ. ܩܡܘܕܝ ܠܐ ܚܠܝ ܡܨܚ ܥܒܕܚ ܠܗ؟ ܝܥܢܝ ܐܝܬ ܪܒܐ ܡܢܕܝܢ̈ܐ ܕܡܨܚ ܥܒܕܚ ܠܗܘܢ. ܐܝܢܐ ܐܝܬ ܣܒܒ̈ܐ. ܘܒܗܝܒܝ ܩܕ ܐܢ ܣܒܒ̈ܐ ܦܝܫܝ ܒܘܫ ܐܫܟܪܐ ܩܐ ܥܠܡܢ ܘܝܕܥܚ ܩܡܘܕܝ. ܡܝܩܪܐ ܥܒܕܝܫܘܥ، ܗܘܝܬ ܒܣܝܡܐ ܪܒܐ ܪܒܐ. ܒܝܕܥܝܐ ܝܘܢ ܒܠܝܓܐ ܝܬܘܢ campaign ܘܓܡܥܝܬ̈ܐ ܘܐܢ ܡܢܕܝܢ̈ܐ. ܚܒܪܘܟ ܐܚܪܝܐ. ܚܒܪܝ ܐܚܪܝܐ، ܐܢܐ ܒܬ ܛܠܒܢ ܡܢܬܝܬܐ ܩܐ ܟܠ ܚܕ ܓܘܢܩܐ ܚܡܬܐ ܕܝܠܗ ܒܪܚܛܐ ܩܐ ܡܘܬܒܐ ܩܐ ܕܐܝ ܫܢܬܐ، ܘܛܠܒܢ ܡܢ ܟܠܗ ܚܒܪ̈ܘܬܐ ܘܕܘܣܬ̈ܐ ܘܐܢܫ̈ܐ، ܬܝܡܘܢ ܟܠܢ ܡܘܚܕܠܐ ܡܝܬܚ ܫܘܚܠܦܐ. ܡܝܬܚ ܫܘܚܠܦܐ ܩܕ ܦܐܫ ܕܟܝܪܐ ܗܡܫܐ. ܕܠܐ ܫܘܚܠܦܐ، ܒܬ ܗܘܚ ܓܘ ܕܐܝܐ ܐܗܘܠ ܒܪܘܬܐ ܒܨܪܐ ܝܘܡܐ ܩܐ ܝܘܡܐ. ܘnumber ܕܝܝ ܝܠܗ 17. ܗܪ ܒܥܝܢ ܗܘܐ ܒܩܪܢ ܗܘܐ number ܕܝܘܟ، ܐܝܢܐ ܐܢܬ ܐܡܝܪܐ ܠܘܟ، ܪܒܐ ܨܦܝܝ. ܚܕ ܡܢܕܝ ܐܚܪܢܐ ܒܥܝܢ، ܚܫܘܒ ܚܕܟܡܐ ܕܝܢܐ ܗܕܝܐ ܓܘ ܡܘܬܒܐ، ܚܕܟܡܐ ܡܢܝܗܝ ܐܣܩܝ ܘܚܕܟܡܐ ܡܢܘܟܘܢ ܐܣܩܝ، ܐܚܬܘܢ ܕܐܟܝ ܦܠܚܝܬܘܢ ܡܘܚܕܠܐ؟ ܐܝܐ ܒܘܩܪܐ ܒܕܘܟܐ ܝܠܗ. ܗܠܒܬ ܐܢܐ ܝܡܢܢ ܫܘܚܠܦܐ ܘܚܕ ܚܕܬܐ. ܐܢ ܟܠ institutions ܕܐܝܬܠܢ، ܐܢ ܐܝܬܢ ܚܒܪܐ ܩܠܐ ܠܐ ܒܣܝܡܐ، ܓܪܓ ܗܘܐ ܫܘܚܠܦܐ. ܦܐ ܫܘܚܠܦܐ ܗܘܐ ܠܗ، ܣܩܠܗ new generation ܐܣܩܝ، ܘconstitution ܦܐܫ ܫܘܚܠܦܐ. Constitution ܠܐ ܦܐܫ ܗܘ constitution ܕܗܘܐ ܥܒܝܕܐ amend ܘdelete ܡܢܕܝܢ̈ܐ ܩܕ ܠܚܡ ܩܐ ܡܕܒܪܢܘܬܐ ܕܡܘܬܒܐ ܒܣ، ܘܐܢܫ̈ܐ ܕܝܢܐ ܐܣܝܪ̈ܐ. ܩܒܘܠܢ ܩܡ ܡܪܝܐ، ܗܘ ܡܢܕܝ ܩܕܡܝܐ ܕܗܘܐ، ܗܘܐ ܚܕ constitution ܒܩܪܚ ܡܢ ܥܠܡܐ ܡܘܕܝ ܝܠܗ ܡܛܠܒܝܗܝ ܩܕ ܗܘܐ ܓܘ ܕܗܘ constitution. ܩܕ ܐܢܐ ܟܡܐ ܕܝܘܢ ܨܦܝܝ، ܠܐ ܡܨܢ ܪܚܛܢ ܒܙܘܕܐ ܡܢ 4 ܫܢ̈ܐ. ܘܐܢ ܪܚܛ ܠܝ، ܐܢ ܡܙܒܛ ܠܝ ܨܦܝܘܬܝ، ܐܢ ܥܠܡܐ ܒܥܐ ܠܝ 4 ܫܢ̈ܐ ܐܚܪ̈ܢܐ، ܐܝܢܐ ܠܐ 24 ܫܢ̈ܐ. ܐܝ ܝܠܗ ܗܘ ܡܢܕܝ ܕܝܘܚ ܒܛܠܒܐ ܩܕ ܗܘܐ ܫܘܚܠܦܐ. ܡܝܩܪܐ ܥܒܕܝܫܘܥ، ܠܐ ܒܝܕܥܝܐ ܐܘܦ federation ܗܕܟܐ ܝܠܗ ܗܕܝܐ، 2 ܫܢ̈ܐ ܒܪܚܛܘ، ܬܪܝ term، ܦܪܩܬ، ܒܬ ܐܬܚ ܚܕ ܐܚܪܢܐ. ܐܢܐ ܥܓܘܒܢ، ܡܘܬܒܐ ܐܘܡܬܢܝܐ ܠܝܬ ܠܗ ܗܕܟܐ ܩܢܘܢ̈ܐ ܕܦܝܫܝ ܡܘܬܒܐ. ܩܕ ܐܝܓܗ ܕܝܠܗ ܦܪܩܐ. ܩܢܘܢ̈ܐ ܐܣܝ̈ܐ ܝܗܘܐ ܩܐ ܦܝܕܐ ܕܡܠܬܢ، ܦܝܕܐ ܕܐܢܫ̈ܢ ܕܝܢܐ ܒܚܝܐ ܓܘ ܐܘܚܕܢܐ ܕܐܠܝܢܘܝ. ܐܝܢܐ ܟܠ ܐܢ ܡܢܕܝܢ̈ܐ ܕܝܢܐ ܨܦܝܝ ܩܐ ܡܠܬܢ، ܦܝܫܐ ܝܢܐ ܫܩܝܠܐ ܡܢ ܓܘ ܡܘܬܒܐ، ܡܢ ܓܘ ܩܢܘܢ، ܦܝܫܐ ܝܢܐ ܐܢ ܡܢܕܝܢ̈ܐ ܕܠܚܡܝ ܩܐ ܡܕܒܪܢܘܬܐ ܕܡܘܬܒܐ. Only. Okay. ܐܢܐ ܒܘܩܪܝ ܐܚܪܝܐ ܒܬ ܗܘܐ. ܟܡܐ ܐܝܬܠܘܟܘܢ ܦܠܚ̈ܐ ܒܦܘܪܥܢܐ، ܐܢ ܕܝܢܐ ܥܒܕܐ ܫܘܠܢ̈ܐ، ܐܢ ܕܝܗܘܐ ܦܠܚܐ ܡܢ ܡܢܚܐ ܝܫܘܥ ܠܝܠܘ. ܟܡܐ ܦܠܚ̈ܐ ܐܝܬܢ ܬܡܐ ܐܢܐ ܫܘܠܢ̈ܐ ܥܒܕܐ؟ ܗܠܒܬ ܐܢܐ ܒܝܕܥܝܐ ܝܘܢ ܩܕ ܒܬ ܗܘܝ ܪܒܐ. ܟܡܐ ܒܚܫܒܐ ܝܘܬ؟ ܠܐ ܝܕܥܢ ܚܬܪܓܡ ܐܢܐ ܥܕܢܬ̈ܐ ܐܚܪ̈ܝܐ، ܐܝܢܐ ܐܢܐ ܡܨܢ ܐܡܪܢܘܟ ܒܠܟܐ 20، 25 ܦܠܚ̈ܐ، ܒܠܟܐ 30 ܦܠܚ̈ܐ ܕܗܘܝ ܠܗܘܢ، ܠܐ ܒܘܫ ܙܘܕܐ. ܐܝܢܐ ܠܐ ܡܢܫܝܬ ܚܕ ܡܢܕܝ ܐܚܪܢܐ. ܟܡܐ ܕܝܠܗ ܡܢܝܢܐ ܘܐܢ ܐܡܪܝ ܩܕ ܦܝܫܐ ܝܠܗ ܪܚܝܫܐ ܩܐ ܗܝܪܬܐ ܕܥܠܡܢ ܘܩܐ projects، ܕܘܙ ܐܝܬܠܢ ܐܪܒܥܐ ܒܢܝܢ̈ܐ ܒܕܐܗܐ ܡܕܝܢܬܐ. ܐܢ ܒܢܝܢ̈ܐ ܐܕܝܘܡ ܐܪܒܥܐ ܢܬܐ ܒܠܟܐ، ܠܐ ܣܦܪܬ ܚܕ number ܝܗܒܬ ܠܗܘܢ ܐܢܐ ܘܝܢ ܓܘ ܒܢܝܬܐ، ܓܘ real estate، ܒܠܟܐ ܕܩܪܝ ܡܢ 8 ܠ10 ܡܠܝܘܢ̈ܐ ܝܢ ܒܘܫ ܙܘܕܐ. ܐܝܢܐ ܓܘ ܕܐܢܐ 24 ܫܢ̈ܐ ܡܘܬܒܐ ܐܬܝܐ ܝܠܗ ܩܐܠܗ 48 ܡܠܝܘܢ̈ܐ ܒܘܫ ܙܘܕܐ. ܐܚܢܢ ܒܥܝܚ ܝܕܥܚ ܐܢ ܙܘܙ̈ܐ ܐܝܟܐ ܝܢܐ ܪܚܝܫܐ. ܠܐ، ܐܚܢܢ ܠܐ ܒܩܪܚ ܠܕܐܢ ܙܘܙ̈ܐ ܕܝܢܐ ܪܚܝܫܐ ܩܐ ܗܝܪܬܐ ܕܥܠܡܢ، ܗܝܪܬܐ ܕܐܢܫ̈ܐ ܡܠܝܬܐ ܣܢܝܩܘܬܝܗܝ. ܐܝܢܐ ܐܢܐ ܝܗܒܢܘܟ ܐܘܐ number ܩܐ ܟܠ ܚܕ ܐܢܫܐ، ܚܕ ܡܢܕܝ ܝܠܗ common. ܓܘ ܕܐܢܐ 24 ܫܢ̈ܐ ܠܐ ܡܬܚ 2 ܡܠܝܘܢ̈ܐ ܘܦܠܓܐ، ܡܬܚ 3، ܡܬܚ 2 ܡܠܝܘܢ̈ܐ، 48 ܡܠܝܘܢ̈ܐ. ܡܨܝ ܡܙܒܛܝ ܪܚܝܫܐ ܝܢܐ ܟܠܗ ܩܐ institutions ܕܝܢ، ܝܠܗ ܪܒܐ ܨܦܝܝ، ܐܝܢܐ ܠܐ ܝܘܢ ܒܚܫܒܐ. ܐܝܬܠܘܟ ܚܕ ܡܢܕܝ ܐܚܪܢܐ ܒܥܝܬ ܬܢܝܬ ܠܗ ܩܕܡ ܡܢ ܚܬܡܐ؟ ܠܝܬ ܡܢܕܝܢ̈ܐ ܒܘܫ ܙܘܕܐ، ܐܚܢܢ ܒܛܠܒܚ ܒܣ ܡܢܬܝܬܐ ܩܐ ܟܠܗ ܕܐܢܐ ܓܘܢܩ̈ܐ ܕܝܢܐ ܓܘ Slate ܘܚܡܬ̈ܐ، ܬܪܝ ܒܢܬ̈ܐ ܘܬܢ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܪܒܐ ܒܣܘܪܐ ܡܢܝ ܡܢܘܟ، ܪܒܝ ܕܝܘܝܕ. So، ܝܕܥܬ، generation ܕܐܬܐ ܒܬܪ ܡܢܢ ܐܢ ܫܩܠܐ ܙܡܝܢܘܬܐ، ܬܗܘܐ ܒܬܪܗ ܚܕܝܘܬܐ ܩܐ ܥܠܡܐ ܕܝܢ. ܐܝܢܐ ܠܐ ܫܩܠܐ ܙܡܝܢܘܬܐ، ܠܐ ܝܘܢ ܒܝܕܥܝܐ ܐܝܟܐ ܡܛܚ. ܡܝܩܪܐ ܥܒܕܝܫܘܥ، ܒܥܝ ܠܗܘܢ ܬܠܡܕܬܐ ܐܢܝ ܓܘܢܩ̈ܐ ܘܚܡܬ̈ܐ ܡܝܬܝ، ܓܪܓ ܦܝܫܝ ܬܘܠܡܕܐ. ܐܗܐ ܡܢܕܝ، ܐܢܐ ܚܕ ܓܗܐ ܡܘܕܟܪܝ ܓܘ Federation، ܒܠܟܐ ܗܘܝܐ ܝܬܘܢ ܬܡܐ ܝܢ ܠܐ. ܐܡܝܪܝ ܐܬܐ ܠܢ ܟܠܢ ܟܘܣܢ ܪܝܚܐ، ܓܗܠܐ، ܐܕܝܘܡ ܒܚܙܝܐ ܝܘܚ ܓܢܢ ܟܠܢ ܣܝܒܐ، ܩܡܘ delegation ܕܝܢܐ ܒܐܬܝܐ ܡܢ ܫܘܬܦܘܝܬ̈ܐ ܠܐ ܝܢܐ ܫܕܘܪܐ ܓܘܢܩ̈ܐ ܘܚܡܬ̈ܐ ܙܥܘܪ̈ܐ ܩܕ ܫܩܠܝ ܠܗ ܗܘ ܫܘܦܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܓܢܗܐ ܕܝܢ ܝܠܗ. ܐܝ ܕܘܙ ܝܬ، ܕܘܙ ܝܬ. ܐܚܢܢ ܓܘ ܓܢܗܐ ܕܝܢ ܗܘܝܐ ܝܠܗ، ܐܝܢܐ ܐܝܬ ܗܘܐ ܠܢ ܚܕ ܡܢ ܡܢܕܝܢ̈ܐ ܕܝܗܘܐ ܠܚܝܡܐ ܩܐ ܥܠܝܡ̈ܢ، ܩܐ ܐܬܠܝܛܝ̈ܢ، ܩܐ ܓܘܢܩ̈ܢ ܚܡܬ̈ܢ، ܝܠܗ ܡܘܬܒܐ ܐܘܡܬܢܝܐ ܐܬܘܪܝܐ. ܐܝܬ ܗܘܐ ܠܢ ܓܘ ܡܘܬܒܐ، ܒܠܟܐ ܐܢܬ ܐܢ ܕܝܬ ܗܘܝܐ ܓܘ ܫܝܟܓܘ ܐܬܝܬ ܪܒܐ ܓܗ̈ܐ، ܐܝܬ ܗܘܐ ܠܢ ܚܕ auditorium، ܕܝܗܘܐ ܚܕ ܡܢ ܕܐܢ ܒܘܫ auditorium ܫܛܪ̈ܢܐ ܘܓܘ North Chicago. ܗܘ auditorium ܦܝܫܠܗ ܬܠܝܚܐ ܚܕ ܣܗܡܐ، ܘܐܝܕܐ remodel ܦܝܫܐ ܕܝܪܐ ܠbanquet. ܦܐ ܟܠ ܚܕ ܒܩܪ ܓܢܗ، ܣܢܝܩܘܬܐ ܕܥܠܡܐ ܕܝܢ ܐܕܝܘܡ ܝܠܗ priority، ܐܢ ܡܢܕܝܢ̈ܐ ܒܘܫ ܐܢܢܩܝ̈ܐ ܓܘ ܚܝܘܬܢ ܓܘ ܕܐܗܐ ܡܕܝܢܬܐ، ܝܠܗ banquets، ܝܢ ܡܕܪܣܐ، ܝܢ auditorium، ܩܕ ܓܡܥܝ ܡܚܘܪ̈ܢ، ܡܠܝܦ̈ܢ، ܐܢܫ̈ܐ، ܝܗܘܐ ܚܕ auditorium ܡܥܓܒܢܐ ܓܘܪܐ، ܒܠܟܐ 400 ܐܢܫ̈ܐ ܝܬܒܝ ܗܘܘ ܒܪܗܬܘܬܐ ܓܘܗ، ܩܡ ܥܒܕܚ ܠܗ banquet. ܦܐ ܐܝܬ ܪܒܐ ܒܘܩܪ̈ܐ. ܟܡܐ ܗܘ banquet ܥܒܝܕܐ ܝܠܗ ܓܘ ܕܐܢܐ ܫܢ̈ܐ ܕܝܠܗ ܦܝܫܐ؟ You know، banquet ܒܠܟܐ ܝܠܗ ܬܚܡܢܬܐ، ܝܠܗ ܬܚܡܢܬܐ ܟܡܐ ܐܢܫ̈ܐ. ܘܠܐ ܡܢܫܬ ܚܕ ܡܢ ܡܢܕܝܢ̈ܐ ܒܘܫ ܐܢܢܩܝ̈ܐ ܝܗܘܐ ܩܢܛܪܘܢ ܐܬܠܝܛܝ̈ܐ. ܐܘܦ ܐܢܝ ܒܘܪܒܙ ܠܗܘܢ. ܟܠ ܚܕ ܚܫ ܠܗ ܒܪܝܫܐ ܚܕ ܕܘܟܐ. So، ܓܡܥܬܐ ܕܓܘܢܩ̈ܢ ܚܡܬ̈ܢ ܓܘ ܚܕ ܩܢܛܪܘܢ، ܓܘ ܚܕ ܒܝܬܐ، ܝܠܗ ܪܒܐ ܐܢܢܩܝܬܐ. ܦܐ ܐܕܝܐ ܠܝܬ ܠܢ، because ܗܘ ܒܝܬܐ ܗܕܟ ܫܛܪܢܐ، ܗܕܟ ܓܘܪܐ، ܩܕܝܪܐ ܝܠܗ ܠbanquet. ܐܠܬܚ ܐܝܬܢ ܚܕܟܡܐ ܟܠܣ̈ܐ ܡܩܪܝ، ܘܬܪܥܐ ܕܒܝܪܐ، ܘܩܕܝܠܐ ܓܘ ܓܝܒܝܗܝ. ܦܐ ܐܢܬ ܡܘܪܝ، ܚܕ ܡܘܬܒܐ ܡܚܕܘܐ، ܬܪ̈ܥܢܐ ܕܒܝܪ̈ܐ، ܡܨܬ ܐܙܠܬ، ܩܪܬ، ܩܕ ܦܬܚܝ ܠܗ ܬܪܥܐ ܩܕ ܥܒܪܬ. ܐܝܢܐ ܗܘ ܡܬܒܐ ܙܥܘܪܐ ܝܐܙܠܝ ܐܢܫ̈ܐ ܩܐ ܣܢܝܩܘܝܬ̈ܐ، ܐܡܪܝ ܩܐ ܠܗ ܬܡܐ ܕإدارة. ܐܝܢܐ ܚܕ ܡܬܒܐ ܡܚܕ ܐܘܐ، ܦܝܫܝ ܬܪ̈ܥܢܐ ܚܠܝܩ̈ܐ، ܓܪܓ ܦܬܚ ܟܘ ܡܢܕܝ ܚܡܫܐ ܝܘܡܢ̈ܐ ܓܘ ܫܒܬܐ ܩܐ ܥܠܡܐ. ܡܝܩܪܐ ܥܒܕܝܫܘܥ، ܗܘܝܬ ܒܣܝܡܐ ܪܒܐ ܪܒܐ. ܛܠܒܚ ܡܢܬܝܬܐ ܩܐ ܟܠܘܟܘܢ ܘܡܢܬܝܬܐ ܩܐ ܒܢܝ̈ ܐܘܡܬܢ ܓܘ ܫܝܟܓܘ ܟܠܗ. ܣܒܒ ܐܢܝ ܡܠܬܢ ܝܢܐ، ܐܢܫܢ ܝܢܐ، ܚܒܪ̈ܘܬܢ ܝܢܐ. ܒܚܝܠܐ ܕܐܠܗܐ ܗܘܝܬܘܢ ܟܠܘܟܘܢ ܡܢܬܝܢ̈ܐ، ܘܐܚܢܝ ܠܐܟܐ ܠܐ ܡܚܦܠܚ ܟܠ طالب ܩܕ ܚܕ ܬܦܩܬܐ ܒܥܐ، ܝܢ ܚܕ ܥܒܕܘܬܐ ܐܝܬܢ، ܐܚܢܝ ܓܘ AJN ܚܐܨܪ ܝܘܚ ܐܝ ܡܛܠܒܗ ܦܝܫܐ ܩܒܝܠܬܐ. ܣܒܒ ܐܚܢܝ ܠܐܟܐ ܝܘܚ ܩܠܐ ܕܐܗܐ ܐܘܡܬܐ، ܐܚܢܝ ܝܘܚ ܠܐܟܐ ܗܝܘܪܐ ܩܐ ܕܐܗܐ ܐܘܡܬܐ، ܐܝܟ ܕܐܡܝܪܝ ܕܠܐ ܦܘܪܥܢܐ، ܘܐܚܢܝ ܫܪܫܝܬܢ ܝܠܗ ܪܗܬܘܬܐ ܩܐ ܒܢܝ̈ ܐܘܡܬܢ. ܗܘܝܬ ܒܣܝܡܐ ܪܒܐ ܪܒܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܘܐܝܟ ܕܐܡܪܢ ܚܕܐ ܓܗܐ ܐܚܪܬܐ، ܐܘ ܕܒܥܐ ܐܬܐ ܠܚܘܪܙܐ، ܐܚܢܝ ܚܘܪܙܐ ܦܬܝܚܐ ܝܠܗ، ܩܪܝ ܩܐܠܢ، ܐܚܢܝ ܒܚܕܘܬܐ. ܚܕܐ ܓܗܐ ܐܚܪܬܐ ܗܘܝܬ ܒܣܝܡܐ. ܩܐ ܟܠ ܚܕ ܡܢܕܝ، ܩܐ ܦܪܣܬ ܕܝܗܒܠܘܟ ܩܐܠܢ، ܩܕ ܡܡܛܚ ܩܠܢ ܩܐ ܒܢܝ̈ ܐܘܡܬܢ، ܟܠ ܕܘܟܐ ܦܪܝܫܐܝܬ ܓܘ ܐܘܚܕܢܐ ܕإلينوي. ܗܘܝܬ ܪܒܐ ܒܣܝܡܐ ܚܕܐ ܓܗܐ ܐܚܪܬܐ، ܡܝܩܪܐ ܕܝܘܝܕ. ܘܓܒܘܬܐ ܝܠܗ، ܗܘܝܬ ܒܣܝܡܐ ܐܢܬ. ܒܣܝܡܐ ܪܒܐ. ܠܥܝܢܝ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܚܘܬܡܐ ܕܐܗܐ ܬܦܩܬܐ ܐܢܝܩܝܬܐ. ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܬܦܩܝܬ̈ܐ ܐܚܪ̈ܢܐ. ܦܘܫܘܢ ܒܫܠܡܐ.